ຈ ອະທິຖານ ບາງບົດເຂົ້າໃຈແລ້ວກໍເຂົ້າໃຈໄປອີກ ບາງບົດທີ່ບໍ່ເຄີຍຟັງກໍໄດ້ຟັງ ບາງບົດທີ່ຟັງແລ້ວກໍຟັງເຂົ້າໄປອີກ ໃຫ້ເຂົ້າໃຈໄປອີກ ຟັງເລື້ອຍໆ ຟັງຕະຫຼອດ ຍ່ອມແຕກສານ. ຄືພະອາຈານລິນເພິ່ນສວດຄາຖາເງິນລ້ານ ເພິ່ນຫຍັງ ສວດຕະຫຼອດຕະຫຼອດ ຍ່ອມຊຳນານ ຍ່ອມແຕກສານ. ອັນໃດກໍຕາມອອກຕົນຍາດໂຍມ ຖ້າເຮົາເຮັດແລ້ວໃຫ້ມັນຊຳນານ ເຮັດແລ້ວໃຫ້ມັນເກີດ ເຮັດໃຫ້ແລ້ວໃຫ້ມັນຊຳນິຊຳນານນະ ມັນຍ່ອມແຕກສານ ມັນຍ່ອມຊຳນານ ມັນຍ່ອມເກີດຜົນ. ການສວດມົນກໍຄືກັນ ເປັນການສະສົມຊຶ່ງພະລັງຈິດ ເປັນການສະສົມຊຶ່ງບຸນກຸສົນ. ເພາະຫຍັງ? ສວດອະທິຖານ ສວດມົນນີ້ເປັນການກຳນົດຈິດໃຈໃຫ້ລົງມາຢູ່ໃນບົດສວດ ຫຼືວ່າເປັນການກຳນົດໃຈ ກຳນົດຈິດລົງມາໃຫ້ມີສະຕິ ມີສະຕິທຸກຂະນະທີ່ເຮົາໄດ້ສວດມົນ ເຫັນບໍ່? ຈິດຂອງເຮົານີ້ມາຈັບຈ່ອກັບໜັງສືແຕ່ລະບົດແຕ່ລະຄຳທີ່ເຮົາສວດໄປ. ບັດນີ້ພໍໄດ້ສວດມົນແລ້ວ ບັດນີ້ໄດ້ຟັງເທດຟັງທຳແລ້ວ ບັດສຸດທ້າຍຄືຫຍັງ? ໄດ້ນັ່ງສະມາທິ ໄດ້ພາວະນາ ໄດ້ກຳນົດຮູ້ລົມເຂົ້າລົມອອກ ໄດ້ຢູ່ກັບຕົນເອງ. ເພາະວ່າຫຍັງ? ເຮົານີ້ໝົດມື້ທັງມື້ມານີ້ ເຮົານີ້ຢູ່ກັບແຕ່ຜູ້ອື່ນໃດ໋ ຈິດໃຈເຮົາບໍ່ໄດ້ຢູ່ກັບໂຕໃດ໋. ຈິດໃຈເຮົານີ້ຄິດແຕ່ເລື່ອງຜູ້ອື່ນເດ້. ຈິດໃຈເຮົານີ້ຄິດແຕ່ເລື່ອງນັ້ນເລື່ອງນີ້ ເລື່ອງຫາເງິນຫາຄຳ ເລື່ອງທາງໂລກ ເລື່ອງໝູ່ເລື່ອງຄູ່ ເລື່ອງຜູ້ນັ້ນຜູ້ນີ້ ແຕ່ມັນລືມໄປວ່າຄິດເຖິງຕົວເອງນີ້. ມື້ໜຶ່ງ ໝົດມື້ໜຶ່ງນີ້ ເຮົາຄິດຫາຕົວເອງນີ້ໜ້ອຍທີ່ສຸດ ທີ່ຈິດມັນຊິຢູ່ກັບຕົວເອງ ຢູ່ກັບລົມນີ້ໜ້ອຍສຸດ. ສ່ວນຫຼາຍມັນກະແລ່ນທ່ອງທ່ຽວໄປ ຄິດເຖິງອະນາຄົດ ຄິດເຖິງອະດີດ ຄິດເຖິງບັນຫານັ້ນບັນຫານີ້. ສະນັ້ນການທີ່ໄດ້ເຂົ້າວັດເຂົ້າວາ ຈຶ່ງວ່າເປັນການທີ່ເຮົາໄດ້ມາຢູ່ກັບຕົວເອງ. ພໍເຮົາໄດ້ມາຢູ່ກັບຕົນເອງນີ້ ມັນເກີດປັນຍາ ເກີດປັນຍາຂຶ້ນວ່າ ໂອ້ ເຮົາໄດ້ພິຈາລະນາເລື່ອງລາວຕ່າງໆ ໄດ້ພິຈາລະນາຖືກຫຼືຜິດ ໄດ້ພິຈາລະນາເຫດການ ພິຈາລະນາບັນຫາ ແລະ ຫາຫົນທາງແກ້ໄຂ ມັນກໍເກີດຂຶ້ນ. ພໍໄດ້ທາງອອກ ກໍໄດ້ໄປປັບໃຊ້ໝູນໃຊ້ໃຫ້ເກີດຜົນ ໃຫ້ເກີດປະໂຫຍດ. ດັ່ງມື້ນີ້ອອກຕົນຍາດໂຍມແຕ່ລະຄົນມານີ້ ມີແຕ່ຜູ້ມີບຸນ ມີແຕ່ຜູ້ມີບາລະມີ ມາເປັນປະຈຳ ຂໍໃຫ້ຕັ້ງຈິດຕັ້ງໃຈມາຮອດມາເຖິງແລ້ວ. ມື້ນີ້ເຫັນແມ່ຄົວເຮັດໂຮງທານ ຈັກບໍ່ຮູ້ວ່າແມ່ຄົວເຮັດໂຮງທານອີ່ຫຍັງເນາະມື້ນີ້. ຕ້ອນຮັບກໍລະນີຫວາ? ໂອ້ ໂຮງທານວັດກະຄືແນວນີ້ເນາະ ບໍ່ເຂົ້າປຽກກະກໍລະນີ ບໍ່ກໍລະນີກະລູກຊິ້ນ ບໍ່ລູກຊິ້ນກະມາມ່າ ເອົາໄວ້ໃຫ້ມີງົບປະມານສູງໆ ຕັ້ງໂຮງທານ ຕັ້ງກອງທຶນໂຮງທານໄວ້ ເອົາໄວ້ໃຫ້ອາຈານລິນວ່າ ໂອ້ ຖ້າໄດ້ສ້າງໄວ້ພຸ້ນລະ ອອກ ມີໂຊກມີລາບໃຫ້ອອກເຮັງໆປັງໆ ໄປລ້ຽງໝູກະທະ. ພະອາຈານກຳລັງຈັດສວນໃຫ້ບ່ອນນັ່ງໝູກະທະແມ່ອອກຢູ່. ກະສາທຸບຸນແມ່ອອກເປັນຕາບຸນ. ອອກຕົນຍາດໂຍມກະເອົາດອກໄມ້ມາຖວາຍ ມີຕົ້ນໄມ້ ມີດອກໄມ້ ກະໄດ້ມາປະດັບມາປູກ. ເຂົາວ່າ ໂອ້ ປູກຈັ່ງໃດກໍບໍ່ຂຶ້ນດອກອາຈານ ດິນແຫ້ແນວນີ້ນະ ປູກຂຸດລົງໄປມືຈົນໂພງໝົດ ມັນມີແຕ່ຂີ້ຫີນຫັ້ນນະ. ດິນອັນນີ້ຄືບໍ່ຂຶ້ນເນາະ ເບິ່ງລອງປູກວ່າຊິຂຶ້ນບໍ່ ທົດລອງເບິ່ງ ທົດລອງປູກເບິ່ງ. ກໍມີຍາດໂຍມ ໂອ້ ໄດ້ມາຮ່ວມກັນ ເພາະວ່າມາປູກຕົ້ນໄມ້ນີ້ ປູກເອົາມາເພື່ອປູກເປັນພຸດທະບູຊາ. ເຮົາໄດ້ມາປູກໄວ້ຖວາຍໄວ້ໃນວັດໃນວາ ຖືວ່າເປັນບຸນເປັນກຸສົນ. ໄດ້ມາປູກຖວາຍພະພຸດທະເຈົ້າ ບູຊາເປັນພຸດທະບູຊາ ໃຫ້ຄວາມຮົ່ມລື່ນ ໃຫ້ຄວາມເຢັນ ໃຫ້ຄວາມສວຍງາມແກ່ວັດແກ່ວາ. ອານິສົງນີ້ນະແຮງໃດ໋. ຜູ້ໃດໄດ້ໃຫ້ຖວາຍຕົ້ນໄມ້ ໃຫ້ຄວາມຮົ່ມເຢັນ ຜູ້ກາຍໄປກາຍມາ ຜູ້ທີ່ເພິ່ນມີຈິດໃຈສັດທາໃຝ່ບຸນໃຝ່ກຸສົນ ໄດ້ເຂົ້າມາວັດມາວາ ມີຄວາມທຸກອົກທຸກໃຈ ພໍໄດ້ໄປນັ່ງຢູ່ກ້ອງຕົ້ນໄມ້ຂອງເຮົາຖວາຍ ມັນໃຫ້ຄວາມຮົ່ມເຢັນ ມັນໃຫ້ຄວາມຮົ່ມລື່ນ ຈິດໃຈເຂົາກະຜ່ອນຄາຍ ຜ່ອນຄວາມທຸກໄດ້ ໃນອານິສົງຂອງມັນ ຄືໄດ້ຊ່ວຍຜູ້ອື່ນ ໃຫ້ແບ່ງເບົາ ຄືມັນຄາຍທຸກໄດ້ ມັນສົ່ງຜົນໃຫ້ຊີວິດເຮົານັ້ນມີຄວາມສຸກ ເກີດຄວາມຮົ່ມເຢັນ ຄອບຄົວຢູ່ເຢັນເປັນສຸກ. ຄືມື້ນີ້ກໍອອກຕົນຍາດໂຍມກໍເອົາດອກໄມ້ມາຖວາຍສອງສາມຄັນລົດ ແລະ ມື້ກ່ອນກໍມີພວກທີມງານຂອງອ້າຍນ້ອງຂອງຈິວາຕູ້ເນາະ ກໍມາຖວາຍສາມສີ່ຕົ້ນ ເປັນຕົ້ນໄມ້ໃຫຍ່. ພະອາຈານກໍຂໍອະນຸໂມທະນາ. ມື້ນີ້ກໍພິເສດ ພິເສດ ກໍຂໍອະນຸໂມທະນາບຸນກັບອອກຕົນຍາດໂຍມ. ແຕ່ມື້ນີ້ ມື້ກ່ອນຫັ້ນແມ່ອອກຖາມວ່າ ອາຈານ ອາສະນະບໍ່ພໍຊັ້ນນະ. ມື້ນີ້ພິເສດ ພິເສດ ໃຫ້ສັ່ງອາສະນະມາງາມໆ ໄວ້ໃຫ້ແມ່ອອກນັ່ງ. ແຕ່ລໍໃຫ້ພະອາຈານລິນເພິ່ນໄດ້ອະທິບາຍໃຫ້ຟັງ. ລຳດັບຕໍ່ໄປກໍກາບອາລາທະນານິມົນພະອາຈານລິນໄດ້ໂອ້ລົມກັບອອກຕົນຍາດໂຍມ. ດັ່ງນັ້ນຈຶ່ງຈະເລີນພອນເດີຍາດໂຍມ ທ່ານໃດທີ່ຮຽບຮ້ອຍ ເຮັດທຸລະສຳເລັດຮຽບຮ້ອຍເນາະ ກໍຄ່ອຍເຂົ້າມາສູ່ລານທຳສະຖານທີ່. ແຕ່ຖ້າຜູ້ໃດທີ່ຍັງບໍ່ທັນເຮັດທຸລະຮຽບຮ້ອຍ ກໍເຮັດໄວ້ກ່ອນໃຫ້ມັນສຳເລັດເນາະ. ສາທຸ. ພຸດໂທ ທຳໂມ ສັງໂຄ. ອາກາດເຢັນໆ ອາກາດໜາວໆ ເໝາະສົມກັບການປະພຶດການປະຕິບັດທຳ. ຖ້າອາກາດຮ້ອນ ອາກາດບໍ່ເປັນໃຈ ສວດມົນໄປກະວີວາບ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  ຄືກັບພໍ່ອອກແມ່ອອກຕອນສວດມົນຊ່ວງປີທີ່ແລ້ວ. ທັງສວດມົນແດ່ ເຫື່ອໄຫຼແດ່ ເປີດພັດລົມດັງວືດວືດວືດ. ອັນນີ້ອາກາດພໍດີພໍງາມ ອາກາດເໝາະສົມກັບການປະຕິບັດທຳ. ຍັງບອກວ່າດຽວອະນາຄົດຂ້າງໜ້າປູງາມໆ ປູກະເບື້ອງກະໂຫຼງາມໆ ກາບໄດ້ສະໜິດໃຈ. ຕອນນີ້ບາງຄົນກາບລົງກະຍັງຢ້ານເປື້ອນແດ່ໃດ໋ ເພາະວ່າອຸດສ່າແຕ່ງໜ້າງາມບໍ່ງາມເນາະ ໂດຍສະເພາະແມ່ສົມ. ໂອ້ ເຈົ້າຄິດເບິ່ງແມ້ ຜ້າຊັກມາໃໝ່ໆ ວ່າຊິມາສວດມົນ ມາຮອດ ໂອ້ ເປື້ອນແທ້ແຖວນີ້. ກໍບໍ່ຢາກກ້າກາບໃດ໋ ແຕ່ຖ້າປູກະໂຫຼງາມໆ ໂອ້ ເປັນຕາກ້າກາບລົງສຸດອົກສຸດໃຈ. ໄອ້ຈົວນ້ອຍກະຖູງາມໆນີ້ ແມ່ອອກເພິ່ນກະກາບສຸດອົກສຸດໃຈ. ແຕ່ຕອນນີ້ກໍຍັງກາບ ຢ້ານທຽນຕິດຫົວເດ້ ທຽນກໍຫຼາຍເນາະ ເພາະວ່າມັນເຮັດທຳຄວາມສະອາດຍາກ ເຮົາເບິ່ງບໍ່ທັນເຫັນ ຂີ້ຝຸ່ນກໍຍັງຫຼາຍ ເພາະວ່າເຮົາຍັງມີການກໍ່ສ້າງ. ກໍເລີຍອົດໃຈຈັກໜ້ອຍເດີ ພໍ່ອອກແມ່ອອກ. ບາງຄົນ ອາຈານຄືບໍ່ເລັ່ງມືເຮັດ? ຂ້ອຍຈົນຢຽບບໍ່ມີບ່ອນຢຽບລະຄັນເລັ່ງ. ເງິນກໍຈົນສວດຄາຖາເງິນລ້ານກໍສວດແລ້ວສວດອີກ. ແມ່ອອກກໍປູດ ສວດເຕັມທີ່ ວ່າເອົາ 108 ຈົບກໍເອົາລະໃດ໋ ສວດລະໃດ໋. ກໍຍັງໄຄກວ່າຊ່ວງນັ້ນໄດ໋ ຊ່ວງມາໃໝ່ໆ ຄິດແລ້ວ ບາງຄົນຍັງຖາມວ່າ ໂອ້ຍ ຖ້າເປັນຂ້ານ້ອຍຊິປູກະໂຫຼງາມແລ້ວ ມຸງແລ້ວ ເວົ້າຄືມີເງິນນີ້ ແມ່ນບໍ່ເນາະ ຕູ້ສະລະພົງເນາະ? ໂອ້ ຜູ້ໃດບໍ່ຢາກໄດ້ ຜູ້ໃດກໍຢາກໄດ້ໝົດຫັ້ນແຫຼະຕິ ຈົກເງິນໃນບັນຊີ ຈົກເງິນໃນກະເປົານີ້ຕິ. ໂອ້ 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 ພະຍານາກມາເອົາກ່ອນລະເວີຍ. ຜູ້ໃດກໍຢາກໄດ້ຫັ້ນແຫຼະ ແຕ່ເປັນຈັ່ງໃດມັນບໍ່ທັນມີນີ້ແຫຼະ. ຜູ້ໃດກໍຢາກເຮັດຢາກທຳ ແຕ່ ໂອ້ ບຸນລະແມ່ເຮັດໄດ້ສ່ຳນີ້ນະ. ມັນທັງສວດ ທັງນັ່ງ ທັງແລ່ນ ຈັກສ່ຳໃດ ສວດມົນກາງຄ່ຳກາງຄືນ ພະອາຈານຈຶ່ງຢ້ານພໍ່ອອກແມ່ອອກ. ບາງຄົນກໍ ໂອ້ ອາຈານສວດດຶກແທ້ ສວດຕັ້ງແຕ່ 7 ໂມງ 9 ໂມງຍັງບໍ່ແລ້ວ. ບໍ່ແມ່ນຂ້ອຍສວດດຶກໃດ໋ ຂ້ອຍຢ້ານຊຸເຈົ້າບໍ່ມັ່ງບໍ່ມີ ຢ້ານຊຸເຈົ້າບໍ່ລ່ຳບໍ່ລວຍ ຂ້ອຍກໍພາສວດດຶກ ສວດຈົນໃຫ້ຈິດໃຫ້ໃຈສະຫງົບ ສວດຈົນໃຫ້ຈິດໃຫ້ໃຈເປັນບຸນ ສວດໃຫ້ຈິດໃຫ້ໃຈສະຫງົບພຸ້ນລະ. ໄອ້ຈົວນ້ອຍວ່າ ອໍ ສວດເກົ້າຈົບລະຢ່າເນາະອາຈານເນາະ ທີ່ເຫຼືອໄປແລ່ນຫຼິ້ນ. ພໍດີລະ ອົດໝົດວັດເຮົາ. ເຈົ້າຄິດເບິ່ງແມ້ ຂະໜາດສວດ 108 ຈົບ ປານນັ້ນກໍຍັງອົດໆຢາກໆ. ຖ້າສວດຈັກສອງຈົບ ສາມຈົບ ເກົ້າຈົບ ຊິພໍດີລະ. ພໍ່ອອກແມ່ອອກບໍ່ມາຮອດວັດ. ສວດມົນນີ້ແປກເດ້ແມ່ອອກ. ຖ້າສວດມົນຖືສິນປະຕິບັດທຳນະ ພາວະນານະ ເທວະດາເພິ່ນມາຮ່ວມອະນຸໂມທະນາບຸນ. ບາງຄົນກໍຢາກຮູ້ວ່າເທວະດາເປັນຕົວຈັ່ງໃດ ອາຈານ ອັນຫົວແຫຼມໆຫວາ? ບາງຄົນກໍຖາມນະ ເທວະດາເປັນຕົວຈັ່ງໃດ? ແຕ່ຖ້າພະອາຈານຕອບນີ້ ພະອາຈານກໍຊິຕອບ ໂອ້ ແມ່ອອກເອີຍ ເທວະດານີ້ນະ ມັນກໍຈະເບິ່ງໃນສອງແງ່ມຸມ. ໜຶ່ງ ເທວະດາກໍຄືຕົວເຮົານີ້ແຫຼະ ນັ່ງຢູ່ນີ້ລະຊິໄປເປັນເທວະດາ. ສອງ ກໍຄືເທວະດາທີ່ຢູ່ສະຫວັນຊັ້ນຟ້າ ກໍເບິ່ງໃນໂທລະທັດ ເບິ່ງໃນໜັງຫັ້ນແຫຼະ ເປັນແນວໃດກໍເປັນແນວນັ້ນລະ. ເທວະດາ ບາງຄົນກໍບໍ່ເຂົ້າໃຈ ໂອ້ ເທວະດານີ້ມີລິດມີເດດ ມີອະພິນິຫານ ມີລິດມີເດດ ມີອະພິນິຫານ ຄືບໍ່ບັນດົນບັນດານໃຫ້ອາຈານສ້າງວັດໄດ້ໄວໆ. ສ່ຳນີ້ກໍ ໂອ້ ສຸດຍອດລະ ເທວະດາເພິ່ນຊ່ວຍ. ສ່ຳນີ້ເທວະດາເພິ່ນກໍຊ່ວຍເຕັມທີ່ລະ. ຖ້າເທວະດາບໍ່ຊ່ອຍນີ້ ບໍ່ໄດ້ປານນີ້ໄດ໋ແມ່ອອກ. ຄິດເບິ່ງແມ້ ພະອາຈານຈຸດທູບອະທິຖານເກົ້າດອກ ສາທຸເດີ ພໍ່ປູ່ແມ່ຍ່າ ເທບໄທ ເທວາ ເທວະບຸດ ເທວະດາ ນາກເນົາ ທໍລະນີ ເຈົ້າຖິ່ນເຈົ້າຖານ ເຈົ້າປູ່ເຈົ້າຍ່າ ປູ່ອົງດຳ ແມ່ຍ່າມະນີຈັນ ເຮັດແນວໃດລະເຮັດໄດ້ ມື້ອື່ນນີ້ບໍ່ມີເງິນຈ່າຍຄ່າອຸປະກອນເຂົາລະເດ້. ເສັດຮຽບຮ້ອຍກໍຍັງມີອອກຕົນຍາດໂຍມ ຜູ້ມີຈິດສັດທາໄດ້ເດີນທາງມາ ຍົກສະເກົ້າເທົ້າໃສ່ຫົວ ວ່າເປັນເຈົ້າພາບເຈົ້າສັດທາຊ່ວຍ. ອັນນັ້ນກໍຖືວ່າເປັນບຸນເປັນກຸສົນເຮົາ. ເພາະສະນັ້ນນີ້ລະ ບຸນໃຜບຸນມັນໄດ໋. ບຸນໃຜບຸນມັນ. ເຫັນບໍ່ ວັດບາງວັດ ວັດບາງວັດກໍ ໂອ້ ຢາກໃຫ້ຄົນມາສວດມົນ ເຂົາຮອດບໍ່ເຂົ້າ. ວັດບາງວັດນີ້ ໂອ້ ຈະໄດ້ປິດປະຕູພຸ້ນລະ ຄົນໄປຫຼາຍ ຈະໄດ້ເປີດເປັນເວລາ. ເຈົ້າອາວາດນີ້ທຳມະດານີ້ ບາງອົງນີ້ຈົນມໍລະນະພາບກ່ອນອາຍຸພຸ້ນລະ. ເພິ່ນຢ້ານສ້າງວັດບໍ່ແລ້ວເດ້ ເພິ່ນຮັບ ບໍ່ພັກຜ່ອນ. ຮັບຕັ້ງແຕ່ 9 ໂມງເຊົ້າຈົນຮອດ 9 ໂມງກາງຄືນ. ຫົວ ພະອາຈານຊິ ໂອ້ຍ ຂ້ອຍຮັບຮອດ 9 ໂມງ ເສັດຮຽບຮ້ອຍ 11 12 ໂມງ ເຂົ້າໄປພັກຜ່ອນ. ຢ້ານສຸຂະພາບ ຮັກສາສຸຂະພາບ. ດຽວສ້າງພະເຈົ້າໃຫຍ່ບໍ່ແລ້ວເນາະ ຕູ້ສຸລະພົງເນາະ. ເອີຍ ສະເໜີໄປ 108 ແມັດ ແມ່ອອກເອີຍ ສູງທີ່ສຸດໃນເອເຊຍ. ເຂົາຍັງບອກວ່າ ປູ້ ເຈົ້າເອົາເງິນມາທາງໃດ ວ່າຊັ້ນ. ຂ້ອຍກໍບໍ່ຮູ້ຄືກັນແຫຼະ ບໍ່ທັນໄດ້ສ້າງຊີ້. ບໍ່ຕ່າງກັບຍາພໍ່ກັບໄອ້ຈົວນ້ອຍຖຽງກັນເລື່ອງຂີ່ມ້າ ຈື່ຕິເຮີ້ຍ ຕາກເຂົ້າແຫ້ງຂາຍນະ ອາຈານບຸນທະວີເລົ່າ. ບາດກໍບໍ່ທັນໄດ້ໄປຕາບິນ ເຂົ້າກໍບໍ່ທັນໄດ້ມີ ໂຊຂີ່ມ້າກ່ອນ. ອັນນີ້ກໍຄືກັນລະ. ຖ້າເຮົາເຮັດ ຖ້າເຮົາທຳ ລົງມືເຮັດ ລົງມືທຳແລ້ວ ເຂົາເຈົ້າກໍຈັ່ງມາຊ່ອຍ. ບໍ່ເຊື່ອນີ້ ຄືພະອາຈານອາສະນະນີ້ແໝ ອັນຊື້ມາອັນເທົ່າໃດອັນນີ້ ຮະ ແມ່ປູ ອັນແສນເທົ່າໃດ ຮະ? ປະມານ 130,000 140,000 ປະມານ 130,000 140,000 ເບິ່ງໃນບິນຫັ້ນເນາະ. ອາຈານບົວໄລວ່າເປັນຄົນສ້າງອັນນີ້ ຫື? ເຮັດຈັ່ງໃດ? ໂອ້ ຢາກຈະເຕົ້າໂຮມກັນຊ່ວຍ. ພະສົມພໍແລ້ວ ພະອາຈານຍັງບອກວ່າ ພະອາຈານ ອັນນີ້ພະອາຈານສັ່ງນີ້ນະ. ທີແລກນະ ພະອາຈານວ່າຊິສັ່ງແບບນີ້ໃດ໋. ພະອາຈານກໍຖາມວ່າ ໂອ້ຍ ຄືບໍ່ມາຈັກເທື່ອວະ ອາສະນະ. ອາສະນະສັ່ງມາຈັກອັນ? ສັ່ງມາ 100 ອັນຄັບອາຈານ. 100 ອັນ ອັນເທົ່າໃດວະ? ອັນເທົ່າໃດນະທ່ານປູ ແສນເທົ່າໃດນະ? 140,000 ຍັງໄມ່ລວມຄ່າຂົນສົ່ງຄັບ. ໂອ້ ຍັງບໍ່ລວມຄ່າຂົນສົ່ງອີກດອຍ. ຕີຊະອັນໜຶ່ງປະມານ 150,000 ເນາະ. 150,000 ຄັບອາຈານ. ຕິໂຕ ແຕ່ເປັນອາສະນະຢ່າງດີຄັບ ມີໝອນຮອງ ນັ່ງສະບາຍ. ເອົາລອງນັ່ງເບິ່ງສັກອັນນະແມ້ ເວົ້າໂຄສະນາໄປຊື່ໆ ເຂົາບໍ່ເຊື່ອໃດ. ເອົາລອງເບິ່ງດູເວີ. ເອົາມາ ມາ ມາ. ຂາຍຂອງກໍຕ້ອງຂາຍໃຫ້ຖືກນະ ບໍ່ແມ່ນເອົາມະພ້າວໄປຂາຍສວນ. ນີ້ໆ ເອົາລອງເບິ່ງດູ ທົດສອບເບິ່ງໂນ. ນີ້ ເພິ່ນວ່າ ໂອ້ ຂ້ອຍລະຢ້ານບໍ່ຢ້ານ ຢ້ານໄອ້ຈົວນ້ອຍເອົາໄປຫຼິ້ນແບ້ນຫຼິ້ນເລີຍ. ເບິ່ງ ຟ້າວ ເບິ່ງດູ ພຣີເຊັນ ເບິ່ງດູ ມີຫຍັງແດ່ໂວ້ຍ. ສັ່ງມາແຕ່ທາງໃດນີ້? ສັ່ງມາຈາກຈີນຄັບ ໂອ້ ສັ່ງມາແຕ່ຕ່າງປະເທດພຸ້ນໃດ໋. ແຕ່ຊຸດຂອງເຂົານີ້ຈະເປັນແບບນີ້ຄັບ. ເປັນຈັ່ງໃດຫັ້ນ? ຈະມີໝອນຮອງຄັບ ໝອນຮອງເວລານັ່ງຈະໄດ້ນັ່ງໄມ່ ລອງເບິ່ງດູ ສາທິດເບິ່ງດູ. ແລະນີ້ສາມາດພັບເກັບໄດ້. ພັບເກັບໄດ້ ກາງອອກມາກໍເປັນອາສະນະຕົວເຕັມ ແລະນຸ້ມນັ່ງສະບາຍຄັບ. ແລະທີ່ສຳຄັນເປັນລາຍດອກບົວ. ລາຍດອກບົວ. ອັນນີ້ເດ້ແມ່ນຫຍັງອັນນີ້? ອັນນີ້ເປັນໝອນຮອງຄັບອາຈານ. ລອງເບິ່ງດູ ສາທິດເດີ ສາທິດເດີ. ເວລານັ່ງຮອງດ້ານຫຼັງຄັບ ຈະໄມ່ເມື່ອຍ. ພວກ ໂດຍສະເພາະແມ່ນຄົນຕຸ້ຍ ຄົນອ້ວນເນາະ. ນະ ອັນໜຶ່ງປະມານ ຢ້ານແຕ່ອັນນີ້ລະຫາຍກ່ອນ. ມີຖົງ ລູກຕົວຕ້ອງເກັບເປັນຊຸດນະ. ມີຖົງ ມີຖົງດ້ວຍນະ. ຖົງນີ້ຮັບປະກັນວ່າ ສາມລອບນີ້ໃຊ້ຖົງ ພໍລອບສີ່ລອບຫ້ານີ້ຖົງຫາຍ. ໂອ້ ຊຸດເນາະ ຈະມີຖົງໃສ່. ເອົາໄວ້ແບບ ເປັນຊຸດ ເປັນຊຸດເກັບ ອາຈານ ບໍ່ ເຮົາກໍເອົາໄວ້ ຖ້າມີງານ ມື້ງານເຮົາກໍເອົາອອກມາ. ໂອ້ ຄັກແທ້ບາດນີ້. ຂ້ອຍລະບໍ່ໄວ້ໃຈໄອ້ຈົວຂ້ອຍແຫຼະ. 100 ອັນ. ນິມົນພະອາຈານລອງນັ່ງຄັບ. ເບິ່ງດູ ມາ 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 ລອງນັ່ງເບິ່ງດູ ສວດມົນເອົາ. ບາງເທື່ອເພິ່ນພໍອອກໄມ່ອອກວ່າ ໂອ້ ມີ 100 ອັນ ດຽວບໍ່ໄດ້ເປັນເຈົ້າພາບນຳເຂົາ ຂ້ານ້ອຍຂໍຈອງກ່ອນ. ເບິ່ງດູ ໂອ້ ນິ້ມດີ. ດຽວທ່ານແສງດາວໄປ. ໂອ້ ໃຊ້ໄດ້ຢູ່ປີໜຶ່ງ. ຄັບ. ປີໜຶ່ງກໍຄຸ້ມຄ່າແລ້ວ ໄດ້ບຸນ. ເອົາອອກເບິ່ງດູ ນີ້ ດອກບົວ. ໂອ້ ຄັກໆ. ເອົາໝອນຮອງດ້ານຫຼັງ. ເອົາ ພໍດີຄັບ. ງ່າຍໄປ. ໂອ້ ໄອ້ຈົວປາຊິຊັ້ນແມ່ນເໝາະເລີຍນະ ນອນແລ້ວກະຫຼັບເລີຍລະນະ. ອັນນີ້ເອົາອອກ. ເອົາ ຄັກໆໆ. ອັນໜຶ່ງ ຕີຊະອັນລະ 150,000 ຊະ ດຽວຈັ່ງເບິ່ງ. ອັນລະ 150,000 100 ອັນກໍ 15 ລ້ານເນາະ. ໂອ້ 15 ລ້ານ ພໍດີເລີຍເປະ. ຄ່ອຍຫາຄ່ອຍເກັບ. ຊ່ວງນີ້ກໍ ໂອ້ ຢາກຈົນໜ້ອຍໜຶ່ງແລ້ວໄດ໋ ແມ່ອອກເອີຍ. ບໍ່ແມ່ນຢາກຈົນ ໃຊ້ເງິນຫຼາຍ. ພໍອອກແມ່ອອກມາຖວາຍກໍ ໂອ້ ພໍດີ ຈ່າຍຄ່າເຫຼັກ ມາຖວາຍເທົ່າໃດກໍຈ່າຍຄ່າເຫຼັກ ຈ່າຍຄ່າປູນ ຈ່າຍຄ່າຫີນ ຈ່າຍຄ່າຊາຍ ບໍລິຫານຈັດການ ອາຈານບົວໄລກໍຈົນຫົວສະໝອງຫຍຸ້ງ. ໄດ້ຍ້ອນແຕ່ພໍອອກແມ່ອອກຍັງຂາຍທີ່ຂາຍທາງ ຍັງມີໂຊກມີລາບ ຍັງມາກິນມາທານ. ວ້າ ເຂົາຍັງບອກ ອາຈານຫຼິ້ນເຮັດຫຼາຍປານນີ້ ເປັນໜີ້ນຳເຂົາຢູ່ຫວາ? ພະອາຈານວ່າ ບໍ່ເປັນແຫຼະ ສັ່ງມາປຶບຈ່າຍປັບ ຖ້າບໍ່ມີກໍບໍ່ສັ່ງ. ແຕ່ກໍພໍ່ປູ່ແມ່ຍ່າເພິ່ນກໍບໍ່ຖິ້ມເຮົາໃດ໋ ແຕ່ລະມື້ ແຕ່ລະມື້ກໍຍັງມີອອກຕົນຍາດໂຍມມາ ກໍພໍໄດ້ຈ່າຍຄ່າເຫຼັກ ຄ່າປູນ ຄ່າຫີນ ຄ່າຊາຍ. ຄັບ ຂໍອະນຸຍາດພະອາຈານຄັບ. ຕອນນີ້ຄືຄະນະທີ່ມາສວດມົນຢາກຮ່ວມກັນເປັນເຈົ້າສັດທາອາສະນະຄັບ. ໂອ້ ສາ ດຽວແມ່ປູຈະເດີນ ເອົາຈັ່ງຊີ້ຊະ ໃຫ້ຮ່ວມບຸນຄັບ. ດຽວພະອາຈານຈະໃຫ້ຂຽນຊື່ຊະ. ຄັບ. ດຽວສົມມຸດວ່າຈັບໄວ້ວ່າຂອງຜູ້ໃດສວດມົນເສັດຮຽບຮ້ອຍ ຫຼືວ່າຕອນກ່ອນສວດມົນເນາະ ອາຈານບົວໄລໄປເອົານັ້ນເນາະ ເອົາມິກກັບອັນນັ້ນມາ ແລ້ວກໍມາປະເຄນ ແລ້ວກໍຂຽນຊື່. ຄັບ ຂຽນ ຢ່າງນີ້ກໍດີຄັບ ເພາະວ່າຫຼາຍທ່ານຢາກຮ່ວມບຸນດ້ວຍຄັບ. ແມ່ນ ບາງຄົນ ໂອ້ຍ ຄືຈຸໄອ້ຈົວນ້ອຍຂ້ອຍລະ ຫ້ວຍ ໄດ້ບໍລິຈາກຊ່ອຍເພິ່ນໄດ໋ ດຽວບໍ່ມີບ່ອນນັ່ງເດ້ເຮົາ. ເອົາ ບໍ່ເປັນຫຍັງ ດຽວບໍ່ມີກໍພະອາຈານຊິອອກໃຫ້ກ່ອນ. ເອົາ ມາ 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 ດຽວໃຫ້ອາຈານບົວໄລໄປເອົາ. ປາດໂທ້ 100 ອັນພຸ້ນນະວະ. ຄັບ 100 ອັນຄັບພະອາຈານ. 100 ອັນ ສ່ຳຊິນັ່ງເນາະ. ຄັບ ສາທຸຄັບ. ແຕ່ກໍຄືຊິບໍ່ພໍດອກ. ຄັບ ໄມ່ພໍຄັບ ແຕ່ຈະໄມ່ເໝາະກັບທີ່ກາງແຈ້ງຄັບອາຈານ. ອາດຈະຕ້ອງໄວ້ນັ່ງສວດມົນໃນສາລາລວມໃຈ. ໂອ້ ຄັກໆໆ. ຜ້າສົດ ໆ. ເອົາ ດີແລ້ວລະ ໄດ້ສວດມົນ ອັນໜຶ່ງ 150,000 100 ອັນກໍ 15 ລ້ານ. ຄັບ. ພໍດີ ພໍດີ ພໍດີງາມ. ອາຈານຈະຍັງໄງຄັບ ໃຫ້ໄປອອກໄປຖືຄົນທີ່ມີສັດທາຈັບໄດ້ໄໝຄັບ? ຈັບໄດ້ ເອົາມາປະເຄນເລີຍ. ຄັບ. ທ່ານໃດມີຈິດສັດທາຢາກຮ່ວມເປັນເຈົ້າພາບອາສະນະນະຄັບ ໜຶ່ງອັນ 150,000 ຄັບ ໄປຈັບຈອງເປັນເຈົ້າຂອງໄດ້ເລີຍ ດຽວພະອາຈານຈະໃຫ້ຮ່ວມບຸນ ແລະ ຂຽນຊື່ວ່າເຮົາເປັນເຈົ້າສັດທາຖວາຍເນາະ. ເຊີນ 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 ແມ່ພົງເພັດເປັນຕົວຢ່າງ ເຊີນ ທ່ານສົມສະຫວັນເປັນຕົວຢ່າງ ເຊີນ ຜູ້ລະເລັກ ຜູ້ລະນ້ອຍ ຈອງໄດ້ ດຽວວ່າ ໂອ້ ຂ້ານ້ອຍເວົ້າແລ້ວນະ ຢາກຈອງແລ້ວນະ ບໍ່ໄດ້ເອົາເງິນມາຕິດໜີ້ໄດ້ເດີ. ໜ່ວຍລະ 150,000 ນະຄັບ ຫຼືມາກກວ່ານັ້ນກໍໄດ້ ຄັບ ໜ່ວຍລະລ້ານກໍຍັງໄດ້ ແລ້ວແຕ່ຈິດສັດທານະຄັບ ຮ່ວມກັນເປັນເຈົ້າສັດທາ. ນີ້ໆ ອາຈານບົວໄລໃຫ້ເອົານິກມາຂຽນຊື່ ບໍ່ໄດ້ ຕ້ອງເອົາມາຫຼາຍອັນໄດ໋ເຮີ້ຍ. ແມ່ພົງເພັດ ຈັບມາແລ້ວກໍເຂົ້າໄປຫາພະອາຈານເລີຍ ຖວາຍເລີຍ ນະ. ນີ້ ອັນລະ 150,000. ມາໄດ້ຜົວ ບອກຜົວມາແລ້ວເດ້. ອັນລະ 150,000 ຄັບ ອັນນີ້ຖວາຍເປັນຕົ້ນຄັບ 1 ລ້ານກີບຄັບ. ຄະນະເດີຟີນິກເຮົາ ຄັບ ຖວາຍເປັນຕົ້ນເບື້ອງຕົ້ນລະ ສ່ວນຕົວຄັບ ສ່ວນຕົວ ຄັບ ສາທຸ ຊ່ວງນີ້ເພິ່ນຂາຍເສື້ອໄດ້ດີເດ້ເນາະ ຂາຍເສື້ອນອນນ້ອຍ ເສື້ອໄຟຟ້າ ຄັກໄດ້. ເອົາ ສາທຸ ເອົາ ທ່ານປະທານວຸດເປັນຕົວຢ່າງ ຖວາຍແລ້ວ 1 ລ້ານ ເອົາ ຍັງອີກ 14 ລ້ານ ສາທຸ ພຽງ ປັດໄຈໃສ່ຂັນເດີ. ເອົາ ປັດໄຈໃສ່ຂັນຈະໄດ້ບໍ່ງົງນະ. ເຊີນ ຂອງຜູ້ໃດຂຽນໃສ່ແລ້ວເດີ. ໂອ້ ເຮັງແທ້ບາດນີ້ນະ ພໍ່ອອກແສງດາວໄດ້ເນາະ ພໍ່ອອກແສງດາວຄັບ. ເນີ້ຍ ເອົາບິກມາອີກເດີ ອາຈານບົວໄລເດີ. ອັນນີ້ພະອາຈານກໍຕ້ອງໄດ້ສວດໃຫ້ອີກເດ້ ອັນນີ້ນະ ຖ້າຂຽນແບບນີ້ນະ. ໂອ້ ນັ້ນໆໆ ມາ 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 ເອົາ ອະທິຖານໄດ້ ເອົາມາພີ້ ເອົາມາພີ້ ຕົວຈັກສິນ ນີ້ດຽວ ຖວາຍພະອາຈານ ພະອາຈານສົ່ງໃຫ້ ມາ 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 ເອົາ ມາ ແມ່ຕູ້ເຮົາເດ້ລະ ແມ່ຕູ້ ເມຍເດ້ລະ ເມຍເຈົ້າຢູ່ໃສລະ? ມາເອົາເງິນວ່າຊັ້ນ ເອົາ ຈ່າຍເພິ່ນວ່າ. ອັນນີ້ຄະນະອອກຕົນຍາດໂຍມຈັ່ງຊີ້ລະ ຜູ້ລະເລັກຜູ້ລະນ້ອຍ ອັນໃດກໍຢ່ານະ ຖ້າມັນຫຼາຍຄົນລະແມ່ນສຳເລັດໝົດນະ. ສາທຸຄັບ. ຊິສ້າງພະເຈົ້າໃຫຍ່ກໍຄືກັນໃດ ເລີ່ມຕັ້ງແຕ່ພີ້ລະ ຄືພະອາຈານວ່າລະ ເຮົາເປັນເຈົ້າພາບນຳກັນໄດ໋ ແມ່ອອກເອີຍ ຜູ້ເລັກຜູ້ນ້ອຍ. ສາທຸ ທ່ານຟີນິກຊູເປີໄວເຊີ ພົງເພັດ ຊັບທະວີ ທ່ານຊູເປີໄວເຊີແສງດາວ ສາມຊຸດຄັບ ສາມຊຸດ. ອ້າວ ຂຽນອັນດຽວກໍໄດ້ ຍົກສະເກົ້າເທົ້າໃສ່ຫົວ ອະທິຖານ ຜູ້ໃດມານັ່ງຂອງຂ້າພະເຈົ້າ ແລະໃຫ້ຂ້າພະເຈົ້າໄດ້ບຸນນຳເດີ ວ່າຈັ່ງຊີ້ກໍ ສາທຸ. ຍົກຖວາຍເລີຍ ຍົກຖວາຍເລີຍ. ຍົກຂຶ້ນ ຍົກຂຶ້ນ ຍົກຂຶ້ນທີລະອັນໄດ້ ສາທຸ ເອົາໃຫ້ໂຈນ້ອຍ ວົງເລັບເດີ ອັນນີ້ຫ້າມໄອ້ຈົວນັ່ງເດີ ເບື້ອງຕົ້ນນີ້ຢ່າຟ້າວໃຫ້ໄອ້ຈົວນັ່ງ ເພາະວ່າຢ້ານມັນຫາຍ. ເອົາທີລະຄົນ ເອົາປັດໄຈໃສ່ນີ້ເດີ ດຽວຈະຫຼົງ. ຂຽນຊື່ຂຽນນາມສະກຸນພ້ອມໄດ້. ຄັບ ທ່ານວັນເພັງນະຄັບ ທ່ານແຍງທອງ ຈັນທະພອນ ສາທຸ ສອງໜ່ວຍຄັບ. ນີ້ ອັນນີ້ເພິ່ງໄປວາງສິລາເລີກເສົາເມື່ອວານນີ້ໄດ໋ນີ້ນະ. ເອົາ ພໍ່ຍາແມ່ກໍມາ ເອົາ ສາທຸ. ອັນນີ້ຂອງຜູ້ໃດ? ຂອງທ່ານ ວັນເພັງກັບແມ່ ແຍງທອງຄັບ ແມ່ແຍງທອງ. ເມື່ອກີ້ນີ້ທ່ານແສງດາວກັບແມ່ພົງເພັດ ສາທຸ. ເອົາ ໂອ້ ໃກ້ແລ້ວເນາະ. ຄັບ ແປັບດຽວກໍໝົດຄັບ. ແປັບດຽວໝົດໄດ໋ ໝົດແລ້ວໝົດເລີຍໄດ໋ ບໍ່ມີ. ທ່ານສົມສະຫວັນໜຶ່ງໜ່ວຍຄັບ. ແມ່ສົມສະຫວັນຊ່ວງນີ້ແບບວ່າ ໂອ້ຍ ຂ້ານ້ອຍນີ້ຂາຍເສື້ອບໍ່ອອກອາຈານເອີຍ ຂໍໃຫ້ມີໂປຣໂມຊັນເສື້ອແດ່ເດີ. ທ່ານເພັດເດືອນສີຄັບ ທ່ານເພັດເດືອນສີ ວົງສັນຕິ ສອງໜ່ວຍຄັບ. ໃຫ້ເຮັງໃຫ້ປັງເດີ. ເອົາ ສາທຸ. ຕ້ອງເອົາເງິນມາພ້ອມເດີ ດຽວຫຼົງ. ແມ່ອອກຫຍັງອັນນີ້? ເພັດເຮືອງສີ ເພັດເຮືອງສີ ສອງໜ່ວຍ ສອງໜ່ວຍ. ສາທຸ ຄັບ. ອ້າວ ໄດ້ນັ່ງສວດມົນນຳກັນແລ້ວມື້ນີ້ນະ. ທ່ານອະລຸນສິນ ຜົນປະສິດຄັບ ໜຶ່ງໜ່ວຍ. ອ້າວ ສາ ອັນນີ້ຜູ້ໃດ? ອະລຸນສິນຄັບ. ອະລຸນສິນ ອັນນີ້ຊິໄປອິນເດຍນຳພະອາຈານດອຍ. ອໍ ສາທຸ. ທ່ານມະນີວັນຄັບ. ອັນນີ້ມະນີວັນ ຄັບ ໜຶ່ງໜ່ວຍ ສາທຸ. ຄັບ. ເອົາ ອັນນີ້ຂອງຜູ້ໃດ? ທ່ານວິໄລວອນຄັບ. ແມ່ໃຫຍ່ວິໄລວອນນ້ອຍ ສາທຸ. ທ່ານແສງເພັດຄັບ ອັນນີ້ແສງເພັດອີກໜຶ່ງໜ່ວຍ ສາທຸ ນົມແມ່ນົມ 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 ອັນນີ້ແມ່ນົມອີກ ແມ່ນົມໜຶ່ງໜ່ວຍ ຄັບ ໜຶ່ງໜ່ວຍ ທ່ານອະລະໄທ ອະລະໄທ ທ່ານກົງເພັດຄັບ ສອງໜ່ວຍ ທ່ານອະລະໄທກັບກົງເພັດສອງໜ່ວຍ ອ້າວ ສາທຸ ໂອ້ ໃກ້ໝົດລະໄດ໋ເນາະ ເນາະ ທ່ານພອນໄຊຄັບ ໜຶ່ງໜ່ວຍຄັບ ສຸເຈົ້າມາເອົາແລ້ວ ສຸເຈົ້າຕ້ອງມາສວດມົນນຳໃດ ທ່ານຕຸ່ມຄັບ ທ່ານຕຸ່ມໜຶ່ງໜ່ວຍ ມາ ອັນນີ້ແມ່ຕຸ່ນອີກໜຶ່ງໜ່ວຍ ນີ້ ສາທຸຄັບ ສາທຸ ທ່ານພຸດທະສອນຄັບ ພຸດທະສອນ ອັນນີ້ໃຫ້ໄດ້ຂາຍທີ່ໄວໆເດີ ນີ້ເດີ ສາທຸ ພໍ່ສະລະພົງຄັບ ຕູ້ສະລະພົງ ສິລິວັດເຮົາໄດ້ໜຶ່ງໜ່ວຍ ສາທຸ ຄັບ ປີໜ້າຊິເອົາໄປອິນເດຍນຳໃດ ຕູ້ສະລະພົງນະ ຄັບ ທ່ານແພງດີສອງໜ່ວຍຄັບ ແມ່ແພງດີ ນີ້ ແມ່ໃຫຍ່ແພງດີກໍສອງໜ່ວຍ ໂອ້ ເກືອບຫຼົງ ເກືອບຫຼົງແມ່ນົມ ມາ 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 ຕ້ອງເງິນພ້ອມ ດຽວຫຼົງ ຈັ່ງໃດກໍຢ່າໄດ໋ ຮັບເປັນເຈົ້າພາບແລ້ວ ໂອ້ ມື້ນີ້ຊິໄດ້ເປີດໃຫ້ເອົາໄປນັ່ງສະບາຍແລ້ວບໍ່ເນາະ ຫຼືວ່າຈັ່ງໃດ? ໃຫ້ນັ່ງເລີຍລະຄັບອາຈານ ເອົາໄໝ? ໄດ້ຄັບ ໄດ້ຄັບ ເອົາຍົກ ຫຼືວ່າສູດກ່ອນເນາະ ໃຫ້ສູດກ່ອນ ມາ ມາ ໃຈເຢັນໆ ທ່ານອອກເພັດສະໄໝ ພໍ່ອອກເພັດສະໄໝ ອອກເພັດສະໄໝ ໜຶ່ງ ສູດ ສູດກ່ອນ ອ້າວ ສາທຸ ອ້າວ ໄອ້ຈົວຮັບ ມື້ນີ້ສວດໃຫ້ເຈົ້າກຳນາຍເວນກ່ອນໄດ້ຮັບ ເອົາ ສາທຸ ເອົາເບິ່ງດູ ທ່ານມະນີນຸດຄັບ ໜຶ່ງໜ່ວຍ ໜຶ່ງໜ່ວຍ ເອົາໃດ ຜູ້ໃດຊ້າແມ່ນໝົດໃດ ທາງອອນລາຍກໍຈອງກັນເຂົ້າມາໄດ໋ ຖ້າບໍ່ຈອງລະໝົດແລ້ວ ໝົດເລີຍໄດ໋ນາງເອີຍ ແມ່ອອກຄຳແພງ ແມ່ອອກຄຳແພງ ແມ່ອອກຄຳແພງໜຶ່ງໜ່ວຍຄັບ ແມ່ໝີ ແມ່ລັດສະໝີ ແມ່ລັດສະໝີກໍໄປອິນເດຍໄດ້ ສາທຸ ພວງມາລາໜຶ່ງໜ່ວຍ ອ້າວ ແມ່ພວງມາລາອີກໜຶ່ງໜ່ວຍ ສາທຸ ໃຫ້ເຂົາເອົາເງິນມາໃຊ້ໜີ້ເຈົ້າເດີນາງເດີ ສາທຸ ສາທຸ ເອົາ ອັນໃດກໍໃຫ້ສຳເລັດ ເອົາ ແມ່ອອກໂສພາ ຄັບ ແມ່ອອກໂສພາ ນ້ອງກ້າ ນ້ອງກ້າ ເຮີ້ຍ ບໍ່ໄດ້ເອົາເມືອເດ້ອັນນີ້ເຮີ້ຍ ສາທຸ ໃຫ້ເຮັງໃຫ້ລວຍປັງໆເດີ ນະ ສາທຸ ຍົກສະເກົ້າເທົ້າໃສ່ຫົວອະທິຖານໄດ້ ບອກວ່າຂ້າພະເຈົ້າບໍ່ໄດ້ມາກະ ຫາກວ່າຜູ້ໃດມານັ່ງອາສະນະຂອງຂ້າພະເຈົ້າເປັນເຈົ້າພາບເຈົ້າສັດທາ ຂໍໃຫ້ມີ 10% ໃນບຸນ ສາທຸ ທ່ານດວງຈັນຄັບ ສາມໜ່ວຍ ດວງຈັນ ຄັບ ພ້ອມນ້ຳດື່ມອີກ ນ້ຳດື່ມອີກ 10 ແພັກຄັບ ສາທຸ ໂອ້ ຈັ່ງຊີ້ລະບໍ່ ມັນບໍ່ຈະເລີນຈັ່ງໃດ ສາມັກຄີກັນ ຜູ້ເລັກຜູ້ນ້ອຍ ເອົາ ທ່ານໄພລາວັນ ໄພລາວັນ ສອງໜ່ວຍ ສາທຸ ເອົາໃຫ້ເຮັງໃຫ້ລວຍປັງໆເດີ ຜູ້ໃດອີກອັນນີ້? ທ່ານພອນຈັນຄັບ ພອນຈັນ ອ່ານນ້ຳງຸ່ມບໍ່? ສາທຸ ອີກໜຶ່ງໜ່ວຍ ອັນນີ້ເດ? ອາພິສິດນາງ ອາພິສິດ ອາພິສິດ ອ້າວ ສາທຸ ອັນນີ້ແມ່ໃຫຍ່ເດືອນ ຄັບ ແມ່ດວງເດືອນອີກໜຶ່ງໜ່ວຍ ສາທຸ ສາທຸ ໂອ້ ພໍ່ໃຫຍ່ຕະຫຼາດອົກຊີດອຍອັນນີ້ນະ ແມ່ອອກແພງ ແມ່ອອກແພງ ພໍ່ອອກຄົງ ພໍ່ອອກຄົງ ຜູ້ລະໜ່ວຍ ສາທຸ ໄດ້ຊ່ວງນີ້ໄປຂາຍຜັກໄດ້ຢູ່ຕິ? ໝານຢູ່ ໝານ ໝານຢູ່ເນາະ ໂອ້ ສາທຸ ສາທຸ ອັນນີ້ເດ້ ແມ່ອອກຄຳສິວ ຄຳຜິວບໍ່? ຄຳຕິວ ຄຳຕິວອີກໜຶ່ງໜ່ວຍ ສາທຸ ນັບແດ່ເດີ ໃຫ້ເດີ ລຽງໆກັນນະ ນັບເດີ ອ້າວ ຜູ້ໃດອັນນີ້? ອັນແມ່ອອກຈະລັບນາຍາງ ແມ່ອອກຈະລັບນາຍາງ ສາທຸ ນີ້ ເອົາຜູ້ໃດອີກ? ອອກທາງພີ້ເລີຍ ແມ່ໃຫຍ່ ອອກເນາະ ສາທຸ ຂອງຜູ້ໃດອັນນີ້? ແມ່ອອກຈັນທະປານີ ທ່ານຈັນທະປານີ ບ້ານອາກາດ ສາທຸ ໂອ້ ມາແຕ່ໄກ ແຕ່ໄກກໍໄດ້ມາເດ້ ອັນນີ້ເດ້ລະ? ແມ່ອອກທຽນທອງ ແມ່ອອກທຽນທອງ ສາທຸ ຮະ ເບິ່ງດູ ສາທຸ ສາທຸ ອັນນີ້ແມ່ອອກນ້ອຍພົມມະເສນ ອີກໜຶ່ງໜ່ວຍ ອັນນີ້ທ່ານປໍຫຼັກຊາວ ອັນນີ້ປໍ ທ່ານປໍຫຼັກຊາວ 10 ໜ່ວຍ ສາທຸ ສາທຸ ນີ້ 10 ໜ່ວຍທີດຽວເດີ ໃຫ້ເຮັງໃຫ້ລວຍປັງໆເດີ ໃຫ້ເດີ ສາທຸ ເອົາ 10 ໜ່ວຍ ຖ້າຫິ້ວມາໝົດກໍຄືຊິບໍ່ໄຫວໂຕ ສາທຸ ອັນນີ້ເດ້ ຜູ້ໃດອັນນີ້ ຜູ້ໃດອັນນີ້ ແມ່ໃຫຍ່ ແມ່ອອກ ແປງທອງ ສາທຸ ອັນນີ້ຂອງຜູ້ໃດ ອັນນີ້ຊື່ຈັ່ງໃດ ແມ່ອອກພອນ ແມ່ອອກພອນ ສາທຸ ຮອດ 50 ໜ່ວຍຫຼືຍັງນີ້ ເຮີ້ຍ ໂຈນ້ອຍ ກາຍແລ້ວຄັບ ເກີນຫຼືຍັງນີ້ ກາຍແລ້ວຄັບ ໂອ້ ນີ້ໆ ເອົາ ຢ່າງນ້ອຍກໍໄດ້ ທ່ານນ້ອຍ ວົງປະເສີດຄັບ ສອງໜ່ວຍ ນ້ອຍ ວົງປະເສີດ ສອງໜ່ວຍ ສາທຸ ກັບພໍ່ໃຫຍ່ອັກສອນໄດ້ເນາະ ໃຊ່ຄັບ ມື້ໃດຊິບວດນີ້ ເຮີ້ຍ ພໍ່ໃຫຍ່ເຮົານີ້ ຢູ່ໃສລະ ພຸ້ນດອຍ ນັ່ງຢູ່ພຸ້ນເດ້ ອ້າວ ສາທຸ ສາທຸ ນັບເບິ່ງດູ ຍັງເຫຼືອຈັກໜ່ວຍ ໂຈນ້ອຍ ພໍ່ດາວຊ່ວຍນັບໜ່ອຍ ນັບເບິ່ງດູວ່າຍັງເຫຼືອຈັກໜ່ວຍ ພໍ່ອອກແມ່ອອກທາງໄລຟ໌ສົດ ຖ້າຢາກເປັນເຈົ້າພາບກໍເປັນໄດ້ເດີ ຖ້າຢາກເປັນເຈົ້າພາບອາສະນະເນາະ ອັນລະ 150,000 ກີບ ອັນ 150,000 ກີບເດີ ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳ ແມ່ສິລິ ແມ່ຫຼາຍໆຄົນກໍຢາກເປັນເຈົ້າພາບນຳກັນ ຍັງໄມ່ໝົດຄັບອາຈານ ຍັງເຫລອ ຍັງຄັບ ຍັງຄັບ ຈັກໜ່ວຍ ແມ່ປູຈັກໜ່ວຍ ຕອນນີ້ໄດ້ 47 ອັນລະ 30 ບໍ່ ອັນນີ້ຂອງໃຜ ອັນນ່າ ສາມພໍ່ແມ່ລູກ ສາມພໍ່ແມ່ລູກ ແຕ່ວ່ານະ ຄັນໃຫ້ຖືກເລກຫວຍ ໂອ້ ຖືກເລກຫວຍ ຕິ ຖືກ 10 ປາຍລ້ານ ໂອ້ ສາທຸ ຖືກເທົ່າໃດວະ ຢ່າເວົ້າດັງຫຼາຍ ເຂົາຊິໄດ້ຍິນເຮົາ 10 ປາຍລ້ານ 10 ລ້ານ ໂອ້ 10 ປາຍລ້ານ ຖວາຍ 2 ລ້ານ ເອົາ ສາ ມື້ນັ້ນມາແລ້ວໂຊກດີນຳກັນ ມີທ່ານປູຊື້ຄົນດຽວ ນະ ຄັບ ແມ່ນ ທີ່ພະອາຈານວ່າ ມື້ນີ້ແຫຼະເນາະ ໂອ້ ໃນນີ້ຂ້ອຍບອກເຈົ້າໝົດສຸຄົນລະເວີຍ ເພາະໄດ້ເງິນມາສ້າງວັດ ມື້ນັ້ນແປກໃດ ລາວເອົາຫອຍມາ ພະອາຈານ ພະອາຈານເອົາແມ່ມື້ແລງ ຢ່າເວົ້າດັງເລີຍ ດຽວຈຸໄອ້ທາງໄລຟ໌ສົດໄດ້ຍິນໄປຈັກອັນນັ້ນ ສາທຸ ໂອ້ ເອົາ ມື້ອື່ນໃຫ້ຖືກອີກ ສາມພໍ່ແມ່ລູກເດີ ສາ ທ່ານບຸນເລີດຄັບ ທ່ານເວງນະຄອນ ເອົາ ຜູ້ມີໂຊກເບິ່ງກ່ອນ ແລ້ວກໍນ້ອງມອດຄັບ ເບິ່ງ ເອົາ ມື້ອື່ນເດີ ຢ່າບອກໃຜໄດ໋ ມື້ອື່ນນີ້ ເອົາ ສາທຸ ມາ ມື້ອື່ນນະ ພຸ້ນໄປໃຫ້ ອັນນີ້ສາມໜ່ວຍເນາະ ສາມໜ່ວຍ ສາທຸ ນີ້ເນາະ ຜູ້ມີໂຊກນະ ຖວາຍເປັນລ້ານກໍຊິຜິດໄປເນາະ ບໍ່ເຊື່ອໃຫ້ແມ່ສົມລອງມີເບິ່ງແມ່ສັກ 4 ຕື້ ຄັບ ຄັບ ອັນນີ້ທ່ານສີຫຼັກຊາວ ຈັກໜ່ວຍ ທ່ານສີ 10 ໜ່ວຍ 10 ໜ່ວຍ ອ້າວ 10 ໜ່ວຍ ສາທຸ ໂອນບໍ່ ໄດ້ ມາ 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 ຮັບໝົດ ເງິນໂອນ ເງິນບາດ ໂດລາ ເງິນກີບ ເງິນຕາ ແມ່ນຫຍັງຮັບໝົດຊ່ວງນີ້ນະ ພໍ່ອອກແມ່ອອກ ຜູ້ມີຈິດສັດທາ ອັນນີ້ເດ້ ທ່ານຈິດປະສົງຄັບ ຄິດປະສົງ ສາທຸ ໜຶ່ງໜ່ວຍຄັບ ໜຶ່ງໜ່ວຍ ຜູ້ໃດຢາກຮັບເປັນເຈົ້າພາບເຈົ້າສັດທາເດີ ບາງຄົນໃນໄລຟ໌ສົດ ອາຈານຂໍບັນຊີແດ່ ເອົາເບິ່ງ ເບິ່ງກ່ອນ ເຈົ້າຢ່າຕົວະຂ້ອຍໄດ໋ ຂ້ອຍເອົາໃຫ້ແລ້ວບໍ່ເອົາໂອນນະ ເບິ່ງກ່ອນ ເອົາ ສາທຸ ເອົາ ສີຫຼັກຊາວໂອນ ອອກສີເນາະ ຮັບເປັນເຈົ້າພາບ ອັນນີ້ໂຮງດິນບລັອກໄດ໋ນີ້ນະ ເຖົ້າແກ່ດິນບລັອກນັ້ນນີ້ ແກ່ດິນບລັອກຫຼາຍຈົນຫົວຈົນລ້ານ ໂອ້ຍ ມັນຄິດຫຼາຍເດ້ ມັນໜັກ ຊື່ອະໄລເນາະ ແມ່ກາບແກ້ວນາຍາ ໂອ້ ແມ່ກາບແກ້ວບ້ານນາຍາ ສາທຸ ຈະເລີນພອນ ອັນນີ້ຍາດໂຍມຍາຕິທຳທ່ານໃດຢາກຈະຮ່ວມເປັນເຈົ້າພາບອາສະນະ ອັນຖ້າຄິດເປັນເງິນໄທເທົ່າໃດວະ 200 ຄັບ 200 ເນາະ ຖ້າຄິດເປັນເງິນໄທອັນລະ 200 ບາດ ໂຍມພໍ່ໂຍມແມ່ໂຍມພີ່ທ່ານໃດຢາກຈະຮ່ວມກໍສາມາດຮ່ວມບຸນຕາມນີ້ນະຄັບ ສາທຸ ສາທຸ ຂໍໃຫ້ບຸນນຳຄ້ຳຊູ ຮັບເປັນເຈົ້າພາບອາສະນະອັນລະ 200 ບາດ ແມ່ໜູແດງຄັບ ໜຶ່ງໜ່ວຍຄັບ ແມ່ໜູແດງ ຍັງຈັກອັນເຮີ້ຍ ໂຍ ຈົວນ້ອຍ ນັບຢູ່ໂລ ເອົາ ຄືເວົ້ານັ້ນແຫຼະ ເອົາແລ້ວຕ້ອງມານັ່ງສະມາທິສວດມົນນຳກັນໄດ໋ ມາ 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 ຜູ້ສຸດທ້າຍແລ້ວເນາະ ນາງເນາະ ອາຍຸເທົ່າໃດແລ້ວ? ຂ້ານ້ອຍບໍ່? ຂ້ານ້ອຍ 66 ເກືອບລືມອາຍຸເຈົ້າຂອງ. ສາທຸ. ຊື່ເດ ຊື່ຈັ່ງໃດ? ຊື່ພູວັນ. ແມ່ໃຫຍ່ພູວັນ ສາທຸ. ຍົກໃສ່ເກົ້າເທົ້າໃສ່ຫົວ ໄດ້ມາຮັບເປັນເຈົ້າພາບອາສະນະ. ເອົາ ສາທຸ. ເອົາ ບາງຄົນວ່າ ອາຈານ ຂໍເງິນກີບໄດ້ ມີບໍ່? ບັນຊີເງິນກີບມີໝົດ. ເອົາ ມາ ມາ ອັນ ຜູ້ໃດອັນນີ້? ຢູ່ທາງໃດອັນນີ້? ຢູ່ອີໄລເນາະ. ເອົາ ສາທຸ. ເອົາ ສອງໜ່ວຍ ໂອນບໍ່? ເອົາ ຮັບໂອນກໍໄດ້. ບາງຄົນກໍຍັງຖາມ ອາຈານໂອນກໍເອົາຢູ່ວະ? ເອົາໄດ໋. ແມ່ອອກນ້ອຍບ້ານໂພນແກ້ວ ເອົາດອກໄມ້ມາຖວາຍ ສາທຸ ພະອາຈານອີກໜຶ່ງໜ່ວຍ. ພຸ້ນນະ ແມ່ອອກນ້ອຍບ້ານໂພນແກ້ວຖວາຍໜຶ່ງໜ່ວຍ ພ້ອມກັບດອກໄຟອີກ ດອກໄມ້ອີກເນາະ. ສາທຸ ສາທຸ. ເຮັງໆ ລວຍໆ ປັງໆ ເດີ. ສາທຸ ສາທຸ. ເອົາ ຜູ້ໃດຢາກຮັບເປັນເຈົ້າພາບ ອັນນີ້ເງິນກີບເດີ ສະແກນຕາມນີ້. ແຄປໜ້າຈໍແລ້ວກໍ ເຈົ້າພາບໂຮງທານ. ສາທຸ ສາທຸ. ຕາມນີ້ເດີ ຖ້າຜູ້ໃດຮັບເປັນເຈົ້າພາບເນາະ ອັນລະ 150,000 ກີບ. ສາທຸ. ຍັງເຫຼືອຈັກໜ່ວຍເຮີ້ຍ? ຍັງເຫຼືອ 40 ໝົດໄປ 60. ເອົາ ສາທຸ. ໄດ້ຮັບແລ້ວເດີ. ໂອ້ ເອົາໝົດ ດອກຫຍັງກໍຮັບໝົດ. ເຈົ້າມີບໍ່ຢູ່ເຮືອນເຈົ້າ? ໂອ້ ຊື້ມາຖວາຍ. ໂອ້ ສາທຸ ສາທຸ ສາທຸ. ເລກບັນຊີລາວນີ້ເດີ QR ນີ້. ເອົາ ເຮີ້ຍ ມັນໄປໃສວະ? ນີ້ໆໆ ເອົາ QR ນີ້ເດີ. ຜູ້ໃດຢາກຮັບເປັນເຈົ້າພາບອາສະນະ ລູກພະແມ່ສຸແມ່ລະອໍ ອາສະນະນະເຈົ້າຂ້າ ສາທຸ. ນີ້ ເອົາ ຕາມນີ້ເດີ ບັນຊີລາວ ບັນຊີໄທໃຫ້ແລ້ວເມື່ອກີ້ນີ້. ສາທຸ ສາທຸ. ນີ້ ຍັງໄມ່ໝົດຄັບ ຍັງບໍ່ໝົດຕິ? ໂອ້ ໂຈສົມຫວັງ. ໂອ້ ໂຈສົມຫວັງ. ໂຈສົມຫວັງໜຶ່ງໜ່ວຍ. ໂຈສົມຫວັງ ຖ້າກູບໍ່ເອົານີ້ບໍ່ມີອັນນັ່ງ ອາຈານເອີຍ. ສາທຸ. ອ້າວ ໂຈສົມຫວັງ ລູກແມ່ໃຫຍ່ສີພັນດາວ ຢູ່ໃສລະ? ຂີ້ເຫຍື້ອຢູ່ວັດນີ້ລາວໄດ້ສຳປະທານໝົດ. ໜ່ວຍເທົ່າໃດອາຈານ? ໜ່ວຍລະ 150,000 ກີບເດີ. ອັນນີ້ໄດ້ຜູ້ໃດອັນນີ້? ດອກຄຳ ດອກຄຳ. ເອົາ ສາທຸ. ຍົກຂຶ້ນມາ. ຍົກໃສ່ເກົ້າເທົ້າໃສ່ຫົວ ອະທິຖານເດີ ສາທຸ. ສວດໃຫ້ກ່ອນມື້ນີ້ນະ ມາສຸດໜ້າຄ່ອຍນັ່ງເດີ ນັ່ງເດີ ຈັດງາມໆໃຫ້. ເອົາ ສາທຸ ສາທຸ. ເອົາ ເອົາ ໝົດແລ້ວເນາະ. ໄດ້ຈັກອັນທັງໝົດທັງມວນນີ້? ຮະ ເອົາ ນັບເບິ່ງດູ. ອັນນີ້ໄວ້ນີ້ກ່ອນນະ. ນັບບໍ່ ຫຼືຈັ່ງໃດ? ເອົາ ນັບ ຖ້າມັນຮອດ 15 ລ້ານກະ ສ່ວນທີ່ເຫຼືອເຂົ້າວັດ. ວ່າກະຊິໄດ້ໄປຈ່າຍຄ່ານັ້ນ ອີຫຍັງອັນນີ້. ເອົາມານີ້ ໄປຖິ້ມແດ່ນີ້ ເອົາໄວ້ຂຽນ ມີຢູ່ມີກິນຍ້ອນມັນແດ່ນີ້ນະ. ບາງຄົນ ອາຈານເຈີມໃຫ້ຂ້ານ້ອຍແດ່. ໂອ້ ຊ່ວງນີ້ຍັງບໍ່ທັນຢາກດັງແມ່ອອກເອີຍ ຊ່ວງນີ້. ແມ່ຊີລັດດາ ສາທຸ ແມ່ເມດຕາ ແລ້ວກໍແມ່ພາ ໂອນໂມທະນາສາທຸບຸນແລ້ວ ສາທຸ. ອ້າວ ອະນຸໂມທະນາບຸນນຳໂຍມພໍ່ໂຍມແມ່ ໂຍມພີ່ຄະນະສາຍບຸນທຸກຄົນເດີ. ເອົາ ຕຽມສວດມົນເນາະ ບັດນີ້ເນາະ. ໂອ້ ອະນຸໂມທະນາບຸນໄດ໋ ຊື່ທຸກຄົນນີ້ຄືຊິມີໝົດອັນນີ້ແຫຼະ. ມື້ນີ້ຜູ້ໃດເປັນເຈົ້າພາບບູຊາທຽນນະ? ຮະ ຜູ້ຍິງຫຼືຜູ້ຊາຍ? ຜູ້ໃດເປັນເຈົ້າພາບບູຊາທຽນມື້ນີ້? ທຽນຜູ້ໃດ? ບາງຄົນວ່າ ໂອ້ ອາຈານ ຂ້ານ້ອຍ ມື້ນີ້ຂອງຜູ້ໃດວະ? ເພາະວ່າເມື່ອຄືນນີ້ຫຼາຍຄົນ ເມື່ອຄືນນີ້ສາມສີ່ເຈົ້າ. ຜູ້ໃດເນາະຈັດທຽນໄວ້? ໃຫ້ສົມຫວັງ. ຊື່ແມ່ຫຍັງລະເນາະ? ບໍ່ຈື່ຊື່ເພິ່ນ. ຈັ່ງໃດກະຢ່າ ດຽວຊິສວດໃຫ້. ຄືຊິມາໝົດທຸກຄົນລະເນາະ ແມ່ອອກເນາະ. ເອົາ ອະນຸໂມທະນາບຸນນຳເດີ ໄດ້ຮັບເປັນເຈົ້າພາບບູຊາອາສະນະ ໄດ້ເອົາໄວ້ຖ້າເປັນບ່ອນນັ່ງສະມາທິ ສວດມົນພາວະນາ ໄດ້ບຸນໄດ້ກຸສົນນຳກັນ ບຸນນຳຄ້ຳຊູ. ຍັງເຫຼືອຈັກອັນ ອ້າຍຈົວ? ຍັງປະມານ ຮະ? ຍັງເຫຼືອ 36 ຫຼື 38? ຮະ? ພໍ່ອອກເອົາອີກສອງ ໄດ້ເຫຼືອ 36 ລູກ. ຍັງເຫຼືອ 36. ເອົາ ແມ່ໃຫຍ່ດອນກໍເອົາຕິ? ໂອ້ ແມ່ຈົວທັກສິນບໍ? ເອົາ ເອົາສອງອັນ ຍັງເຫຼືອ 36 ບັດນີ້. ເອົາ ເອົາ ສາທຸ ສາທຸ. ເງິນພ້ອມໃດເຂົາວ່າ. ເອົາ ເພິ່ນໂອ ນໄດ້ ໂອນພ້ອມ ເອົາ ສາທຸ ແມ່ໃຫຍ່ດອນນີ້ ຂອງແມ່ຈົວທັກສິນ ເອົາ ສາທຸ ຮັບໃຫ້ແລ້ວເດີ ຍ່າງມາແຕ່ໄກ ພໍຖາມເອົາເງິນພ້ອມໄດ້ ໂອນລະເດ້ຊັ້ນນະ ຖ້າບາງຄົນບໍ່ເຂົ້າໃຈ ຫ້ວຍ ອາຈານຖາມເອົາໄດ້ວະ ໂອ້ຍ ແມ່ອອກຂ້ອຍເນາະ ບາງຄົນບໍ່ເຂົ້າໃຈ ຢ້ານເວົ້າເລື່ອງເງິນຫຼາຍ ແລ້ວເປັນຄືໃບ 50,000 ກັບໃບໄອ້ນັ້ນນະ ທີ່ໄປກິດນິມົນໄດ້ 50,000 ແລ້ວຖ່າຍລົງເຟສຫັ້ນນະ ຂ້ອຍຢ້ານແທ້ໆ ຄູ່ມື້ນີ້ນະ ແຕ່ກັບພະອາຈານກໍວ່າ ໂອ້ ຢ້ານກໍບໍ່ເປັນຫຍັງດອກ ມາຄົບໝົດແລ້ວເນາະ ບັດນີ້ເນາະ ຕຽມສວດມົນໄຫວ້ພະ. ເອົາຝ້າຍມາແດ່ເດີລະ ຜູ້ໃດຮັບຜິດຊອບຝ້າຍ? ຈົວເອົາຝ້າຍກໍອັນອາສະນະນັ້ນເດີ ມື້ນີ້ສູດອາສະນະໃຫ້ຍາດໂຍມທີ່ມີລາຍຊື່ນະ. ເອົາ ມື້ນີ້ພິເສດ ເອົາໃຫ້ອົງສີອົງປໍມາໄຕ້ທຽນບຸນດູໝູ່ເອີຍ ໂອ້ ເສີມບາລະມີເນາະ ໂອ້ຍ ມາໄກກວ່າໝູ່ລະນີ້. ນີ້ກຳລັງເຮັດທຸລະກິດກ່ຽວກັບດິນບລັອກດິນຈີ້ເດີ ໂຮງຫຼໍ່ພໍ່ຄ້າ ເອົາ ມື້ນີ້ພິເສດໃຫ້ເອີ ຈຸດທຽນເສີມບາລະມີຊະເດີ ອະທິຖານດີໆໄດ໋ ແມ່ເດືອນ ແມ່ເດືອນ 1,000 ບາດ ສາທຸ ນີ້ ແມ່ເດືອນນະພາຈາກປະເທດໄທ ເອົາໄໝ ໄຟຢູ່ນີ້ມີຢູ່ນະ ນີ້ໆໆໆ ນັ້ນລາວບໍ່ເຄີຍເຂົ້າວັດຈັກເທື່ອ ບ້ານບໍ່ມີວັດ ບ້ານບໍ່ມີວັດໄດ໋ ແມ່ວັນດີ ສອງອັນ ສາທຸ ທຽນມາຝັ່ງພີ້ຜູ້ໜຶ່ງ ຝັ່ງນີ້ຜູ້ໜຶ່ງ ຝັ່ງນັ້ນ ໄຕ້ທຽນ ເປັນເງິນບາດອັນເທົ່າໃດ? ອັນລະ 200 ບາດ ອັນລະ 200 ບາດເນາະ ເອົາ ຂອບມົກຂອບໃຈຜູ້ເອົາມາຖວາຍ ແລ້ວກໍຂອບມົກຂອບໃຈຜູ້ເປັນເຈົ້າພາບເຈົ້າສັດທາ ໄອ້ໂຈນ້ອຍໃດ໋ ຢ່າລືມໃດ໋ ຮັກສາເທົ່າຊີວິດໃດ໋ ຢ່າເຮັດ ມາຮອດແລ້ວເຫັນກະຈະຢູ່ລະ ໂອ້ ແມ່ອອກເພິ່ນເອົາຄືນແລ້ວລະເຮົາ ຕາເບິ່ງເດີ ໄອ້ໂຈນ້ອຍຮັກສາສະກັນໄດ໋ ຢ່າໃຫ້ແມ່ອອກເຫັນໄດ້ວ່າ ໄປເຮັດຕົກບ່ອນນັ້ນເຮັດເຫ່ຍບ່ອນນີ້ ອັນນີ້ຮັກສາດີໆ ເພາະວ່າມັນລາຄາແພງ ຖ້າອັນທີ່ມັນປິວໄດ້ ອັນນີ້ຊິບໍ່ປິວງ່າຍໆນະ ອັນນີ້ຕ້ອງເກັບເປັນລະບົງລະບຽບ ແຕ່ກະເກັບເປັນອັນນັ້ນກໍຕ້ອງເອົາອອກມາໃຊ້ໄດ໋ ລຸ້ນນີ້ນະ ຖ້າບໍ່ໃຊ້ນີ້ປວກກິນໄດ໋ເຮີ້ຍ ເນາະ ກິນໄໝ? ເບິ່ງກ່ອນ ຂ້ອຍຈະທົດສອບເບິ່ງກ່ອນ ມັນຢູ່ໃນນີ້ເບິ່ງກ່ອນ ນີ້ ໂອ້ ກິນບໍ່ໄດ້ແລ້ວຟອງນ້ຳນີ້ ຖ້າກິນຟອງນ້ຳກໍຍອມລະ ເອົາ ຄັກຢູ່ເວີຍ ແມ່ສິລິ ຫ້າອັນ ສາທຸ ແມ່ສິລິຈາກຊຽງລາຍໄດ໋ ດຽວຊິໄດ້ໄປ ດຽວຊິພາຄະນະສາຍບຸນໄປຖວາຍ ຮ່ວມສ້າງພະເຈົ້ານຳຄູບາອະລິຍະສາດຢູ່ຊຽງລາຍ. ບາງຄົນກໍ ໂອ້ ໄປເຮັດຫຍັງຄືໄກແທ້ອາຈານ? ຄູບາອະລິຍະສາດນີ້ຢູ່ຈັງຫວັດຊຽງລາຍ ແຕ່ກ່ອນພະອາຈານຍ່າງໄປກາບເພິ່ນ ເດີນທຸດົງໄປກາບຝາກຕົວເປັນລູກສິດ ໄປທຳມະດານີ້ໂລກບໍ່ຈຳແມ່ອອກເອີຍ ໄປທຳມະດານີ້ພະຫຼິ້ນນັ້ນ ໂອ້ ຄືອາຈານອຸໄທເພິ່ນເວົ້າແທ້ໃດ໋ ແມ່ນເຮັດຫຍັງນີ້ບໍ່ເຮັດຄືໝູ່ ເຮັດຫຍັງນີ້ແມ່ນພິດສະດານ ຜູ້ອື່ນຊິນັ່ງລົດນັ່ງຍົນໄປກາບ ເຈົ້າຂອງນີ້ຍ່າງ ຍ່າງຕີນເປົ່າ ລອງເທົ້າບໍ່ໃສ່ ປັດໄຈບໍ່ຮັບ ດັງທົ່ວບ້ານທົ່ວເມືອງ ແຕ່ກໍບໍ່ດັງສ່ຳໄອ້ຄະນະທີ່ໄປເດີນຢູ່ໄອ້ອາເມລິກາ ເພາະວ່າອີ່ຫຍັງເຂົາດັງ ໄປໄກໂພດ ພະອາຈານກໍເລີຍ ໂອ້ ນີ້ລະສັດທານະ ບໍ່ອອກແມ່ອອກ ຖ້າເຮົາສັດທາ ຖ້າເຮົາເຮັດເຮົາທຳດ້ວຍຈິດດ້ວຍໃຈບໍລິສຸດນີ້ນະ ພະອາຈານເຊື່ອໝັ້ນວ່າຄວາມດີນະ ເຮັດແລ້ວທຳແລ້ວມີຄວາມສຸກ ຂະໜາດຍ່າງນີ້ນະ ຈັກສ່ຳໃດຈັກສ່ຳນັ້ນ ໄກຕົວຈົນລອຍແມ່ອອກ ຍ່າງຕັ້ງແຕ່ 6 ໂມງເຊົ້າ ອີກ 6 ໂມງເຊົ້າພີ້ນະ ຈຶ່ງຢຸດນະ ປ້າ ຍັງໄດ້ພັກຜ່ອນແຕ່ຕອນເວລາສັນ ເວລາສັນກໍບໍ່ທຳມະດາໃດ໋ ພໍອອກແມ່ອອກສັດທາເນາະ ໃຫ້ເຈີມນະ ເຈີມກໍອັນນັ້ນມັນເມື່ອຍເນາະ ນັ່ງເຈີມນັ່ງອັນ ປ້າໂຕ ແຕ່ກ່ອນດັງໄດ໋ ຕໍ່ຄິວກັນ ແມ່ອອກພໍ່ອອກກໍຢາກຖວາຍທາງນີ້ ກໍເຮັດປະຕິເສດຫຼິ້ນໂຕ ຂ້ອຍບໍ່ຮັບນາ ຖ້າຮັບຊິໄດ້ຫຼາຍແສນຢູ່. ກໍເລີຍວ່າ ໂອ້ ຊິໄປກາບເພິ່ນກັບພຸ້ນລະ ສຸດໄປຍ່າງນີ້ ອອກຕົນຍາດໂຍມເດີນຍ່າງຂຶ້ນຕັ້ງແຕ່ຕີນວັດເພິ່ນນີ້ແຫຼະ ຍ່າງເປັນສາຍ ຄົນຈົນເປັນພັນ ຍ່າງໄປເປັນຂາວຄືນົກຍ່າງນີ້ລະ. ຮ້ອນກໍຮ້ອນ ພໍ່ອອກແມ່ອອກບາງຄົນກໍ ໂອ້ ສູ້ເຕັມທີ່ ບໍ່ເຄີຍຍ່າງໄກກໍໄດ້ຍ່າງ ເອົາພະພາຍ່າງເນາະ ສັດທາເນາະ ມັນບໍ່ເມື່ອຍໄດ໋ ສັດທາເນາະ. ໄປກາບຝາກຕົວເປັນລູກສິດລູກຫາເພິ່ນ ເພິ່ນກໍເອົາຜ້າໃຫ້ອັນໜຶ່ງ ເອົາຜ້າໃຫ້ຊຸດໜຶ່ງ ເອົາລູກປະຄຳ ແລ້ວກໍໃຫ້ຝາກຕົວເປັນລູກສິດ ເພິ່ນກໍເວົ້າພາສາເໜືອ ອູ້ກຳເມືອງ. ພໍອູ້ກຳເມືອງທາງນີ້ກໍໄດ້ຍ້ອນ ແຕ່ວ່າພະຫຼິ້ນເວົ້າພາສາຫຼາຍໄດ້ພາສາ ຍົກເວັ້ນພາສາອັງກິດ. ຖ້າແບບເວົ້າລຽນແບບພາສາເຂົານີ້ພໍໄດ້. ເພິ່ນກໍເວົ້າ ໂອ້ ເດີນມາໄກຈັ່ງຊີ້ຊິເມື່ອຍກໍເນາະ. ໂອ້ ຍາທ່ານ ອາຈານກໍເວົ້າແນວບໍ່ເວົ້າ ໃຜບໍ່ເມື່ອຍເນາະ. ຍ່າງມັນຍ່າງໄກ ມັນກໍເມື່ອຍ. ເຂົ້າກໍສັນມື້ດຽວ ຊ່ວງກ່ອນຫັ້ນຜອມໆ. ມື້ກ່ອນຫັ້ນແມ່ນຸ້ຍສົ່ງຮູບຕອນພະອາຈານໄປເດີນທຸດົງ ພະອາຈານເມື່ອຍ ນອນຕະແຄງຂ້າງ ເຫັນແຕ່ກະດູກ ແມ່ອອກເອີຍ ແລ້ວມັນຈ່ອຍເດ້. ວຽກກໍຫຼາຍຊ່ວງນັ້ນນະ ໂອ້ຍ ແຕ່ກໍມີຄວາມສຸກເດ້ ມີຄວາມສຸກວ່າໄດ້ໄປກາບພໍ່ແມ່ຄູບາອາຈານ ຜູ້ເພິ່ນມີບາລະມີ ຜູ້ເພິ່ນທີ່ປະຕິບັດດີປະຕິບັດຊອບ ຜູ້ເພິ່ນໄດ້ຊ່ວຍເຫຼືອສັງຄົມ. ພໍກາບເສັດຮຽບຮ້ອຍ ພະອາຈານກໍເລີຍ ອາຈານ ໄອ້ຜົມເນີ້ຍສັດທາອາຈານຕັ້ງແຕ່ອາຈານເຂົ້ານິໂລດສະມາບັດກຳມະຖານ. ເຈົ້າຄິດເບິ່ງແມ້ 15 ມື້ນະ 15 ມື້ 15 ຄືນນະ ບໍ່ກິນບໍ່ຍ່ຽວບໍ່ຂີ້ ບໍ່ຫຼັບບໍ່ນອນ ນັ່ງຢູ່ຊື່ໆ 15 ມື້ນະ. ຢ່າວ່າແຕ່ 15 ມື້ ເຮົາມານັ່ງສວດມົນນີ້ 2 ຊົ່ວໂມງ ຍັງພິກຊ້າຍພິກຂວາ. ໄອ້ຈວຍນັ່ງ 15 ນາທີ ລ່ອນແຈັດລ່ອນແຈັດໄປ ດຽວແປັບເຂົ້າໄປເຂົ້າຫ້ອງນ້ຳແປັບໜຶ່ງ ໄປນັ້ນໄປນີ້ ສ່ຳນີ້. ອັນນີ້ເພິ່ນນະນັ່ງສະມາທິກຳມະຖານນະ 15 ມື້ 15 ຄືນນະ ໃຜເຮັດໄດ້ອະ? ຖ້າຜູ້ບໍ່ເກັ່ງ ຖ້າຜູ້ບໍ່ເຄີຍຝຶກ ຖ້າຜູ້ບໍ່ມີບາລະມີນະ 15 ມື້ 15 ຄືນ ນັ່ງພໍແຕ່ຫາຍໃຈຄືປາແວບ ແວບ ແວບນີ້ນະ. ຄືທ່ານປະທານວ່າ ຖ້າຄົນທຳມະດາກໍແມ່ນລູກຜີລູກຄົນແລ້ວວະ ບໍ່ຕາຍກໍລ້ຽງບໍ່ໂຕແລ້ວ. ອັນນີ້ຊິ ໂອ້ ນັ່ງສະມາທິພາວະນາຢູ່ ຫາຍໃຈເຂົ້າອອກ ຫາຍໃຈເຂົ້າອອກ ເຂົ້າອອກນີ້ ບໍ່ກິນເຂົ້າ ບໍ່ກິນນ້ຳ ບໍ່ຍ່ຽວ ບໍ່ຂີ້ ບໍ່ເຮັດຫຍັງ. ນີ້ແຫຼະເຂົາເອີ້ນວ່ານິໂລດສະມາບັດກຳມະຖານ ຈິດເຂົ້າພະວັງ ຈິດເຂົ້າເປັນສະມາທິ. ບາງຄົນວ່າໄປ ເຂົາບໍ່ເຊື່ອດອກ ອ້າວ ເຈົ້າບໍ່ເຄີຍປະຕິບັດເສຍ ບໍ່ເຄີຍປະຕິບັດ ບໍ່ເຄີຍນັ່ງສະມາທິ ບໍ່ເຄີຍສວດມົນພາວະນາ ເຮັດບໍ່ເປັນ ເຮັດບໍ່ໄດ້ ເຫັນຜູ້ອື່ນເຮັດໄດ້ ເຫັນຜູ້ອື່ນເຮັດເປັນກະບໍ່ເຊື່ອແລ້ວ. ເພາະວ່າຫຍັງ? ເພາະຕົວເອງບໍ່ເຄີຍປະຕິບັດ. ແຕ່ຖ້າຜູ້ໃດເຄີຍປະຕິບັດ ເຄີຍເຮັດ ເຄີຍທຳ ໂອ້ ຈິດມັນເຂົ້າພະວັງ ຈິດມັນເປັນສະມາທິ ຈິດມັນເປັນບຸນ ຈິດມັນເປັນກຸສົນ ຈິດມັນສະຫງົບ. ຄືພະພຸດທະເຈົ້າເພິ່ນຍັງບອກວ່າ ນັດຖິສັນຕິປະລັງສຸຂັງ ສຸກອື່ນໃດເລົ່າຈະເທົ່າຄວາມສະຫງົບນີ້. ຖ້າຈິດມັນເປັນບຸນ ຈິດມັນເປັນກຸສົນ ຈິດມັນເປັນສະມາທິ ນັ່ງນີ້ມ່ວນໄປຄັກໆ ຍັງມ່ວນກວ່າເຮົາໄປກິນເຫຼົ້າໃດ໋. ບໍ່ເທື່ອຖາມເບິ່ງທ່ານສຸລະພົງແລ້ວເນາະ ຖ້ານັ່ງຈິດເປັນສະມາທິເນາະ. ເວລາຈຸພໍ່ອອກແມ່ອອກບາງຄົນນີ້ໄປກິນເຫຼົ້າຍັງເຕັ້ນລຳວົງຍັງເມື່ອຍໃດ໋. ແຕ່ຖ້ານັ່ງສະມາທິນີ້ ໂອ້ ມ່ວນໄປໜ້າລະ ໃຈມັນເປັນບຸນ ໃຈມັນເປັນກຸສົນນະ. ຫຼັງຈາກນັ້ນພະອາຈານກໍກາບຝາກຕົວເປັນລູກສິດເພິ່ນ. ພໍຝາກຕົວເປັນລູກສິດເພິ່ນ ພະອາຈານກໍມອບຖວາຍປັດໄຈ. ຕອນນັ້ນພັດ ຊ່ວງນັ້ນພັດມີເງິນເດ້ເນາະ ພໍ່ອອກແມ່ອອກກໍ ໂອ້ ມີແຕ່ເຂົາມາຖວາຍປັດຈຸປັດໄຈ ກໍເລີຍມອບຖວາຍປັດໄຈ ຊ່ວຍເພິ່ນຊື້ລົດ ຊ່ວຍເພິ່ນອຸດໜູນໃນການສ້າງສາວັດວາ ແລະກະຊ່ວຍເຫຼືອສັງຄົມ ຖວາຍໄປ 99,999 ບາດ ກໍປະມານ 100,000 ບາດນັ້ນລະ. ໂອນເສັດຮຽບຮ້ອຍ ຍົກໃສ່ເກົ້າເທົ້າໃສ່ຫົວ. ບາດນັ້ນເພິ່ນຂົນເອົາລູກປະຄຳມາ ຕຸເຈົ້າເນີ ອັນນີ້ຝາກໃຫ້ເອົາໄປສວດມົນພາວະນາ. ທາງນີ້ກໍ ໂອ້ ສາທຸ ເພິ່ນກໍຈັບເອົາຫົວເພິ່ນກັບຫົວນີ້ລະ ໜີບໃສ່ກັນ ສາທຸ. ເພິ່ນກໍ ສິດທິກຳມັງສິດທິ ລາພັງ ພະວັນຕຸເຕ ໃຫ້ມີບຸນ ໃຫ້ມີບາລະມີຫຼາຍໆເນີເຈົ້າເນີ. ທາງນີ້ກໍກາບລົງກໍສາທຸ ເສັດຮຽບຮ້ອຍ ເພິ່ນກໍຊີ້ໜ້າຜູ້ນັ້ນຜູ້ນີ້ ເຈົ້າຈື່ເອົາເນີ ຕຸເຈົ້ານີ້ຊິມີບາລະມີໄປເລື້ອຍໆ. ອະທິຖານທາງນີ້ກໍທັງໄຫ້ ທັງໄຫ້ນ້ຳຕານະ ທັງເຈັບຕີນນະ. ອາຈານບົວໄລນີ້ ໄດ ບໍ່ແມ່ນອີ່ຫຍັງ ເລືອດດັງເພິ່ນອອກ. ເພິ່ນກືນນ້ຳລາຍເລືອດດັງລົງຄໍເພິ່ນ ກຶກກັກ ກຶກກັກ ກຶກກັກຫຍັງ. ເສັດຮຽບຮ້ອຍ ເຂົາວ່າເປັນຫຍັງ? ໂອ້ ເລືອດດັງອອກ. ອ້າວ ຮັບພະລັງແຮງເນາະ. ໂອ້ ຄືໜັງຈີນນະນະ ຮັບພະລັງກຳລັງພາຍໃນບໍ່ພໍເນາະ. ເຈົ້າໄດ້ເຫັນບໍ່? ໂອ້ ອາຈານບົວໄລເສັດຮຽບຮ້ອຍ ເພິ່ນກໍ ໂອ້ ດີໃຈ ໄດ້ຜ້າຈີວອນມາ ໄດ້ລູກປະຄຳມາ ໄດ້ບາລະມີທຳ. ເພິ່ນຍັງບອກວ່າຄົນເຮົານີ້ເກີດມາເພື່ອສ້າງບາລະມີ. ຖ້າຄົນບໍ່ມີບາລະມີນະ ຕຸເຈົ້າບໍ່ມີບາລະມີນີ້ ບໍ່ມາຮອດອີ່ໄດ. ນີ້ມີບາລະມີແທ້ໆເນີ ເພິ່ນວ່າ. ໄດ້ມາເດີນ ເດີນແລ້ວກໍຍ່າງ ຍ່າງແລ້ວກໍເດີນ. ຖ້າບໍ່ມີບາລະມີນີ້ ເສັດໃຫ້ກະເທີຍຕັ້ງແຕ່ພຸ້ນແລ້ວ. ຈະບອກຜູ້ກະເທີຍກໍຍັງເວົ້າມາແລ້ວຢາກຫົວແທ້ໆໄດ໋. ກໍເລີຍບອກນີ້ລະ ພະອາຈານວ່ານີ້ລະ ມານບໍ່ມີບາລະມີບໍ່ເກີດໄດ໋ ພໍ່ອອກແມ່ອອກ. ຖ້າມານບໍ່ມີນີ້ບາລະມີບໍ່ເກີດ. ຖ້າມານມີນີ້ ໂອ້ ມັນທົດສອບຈິດໃຈເຮົາ. ນີ້ ຫຼາຍຄົນຍັງອຸປະມາອຸປະໄມ ເຂົາວ່າຫຍັງວ່າ ຄົນເຮົານີ້ລະ ຖ້າເຮົາບໍ່ເຈີອຸປະສັກ ບໍ່ເຈີບັນຫານະ ປັນຍາມັນກໍບໍ່ເກີດ. ກໍຄືຄົນບາງຄົນນີ້ລະ ເກີດມາປຶບເປັນລູກເສດຖີ ພໍເປັນລູກເສດຖີແລ້ວສະບາຍ ນອນຢູ່ຫ້ອງອົງຫ້ອງແອ ບໍ່ເຄີຍລຳບາກ. ແຕ່ພໍມື້ໜຶ່ງເງິນຟອກເງິນເຟີ້ ທຸລະກິດລົ້ມ ເປັນຈັ່ງໃດບາດຫາ? ຫຸງເຂົ້າກໍບໍ່ເປັນ ໜຶ້ງເຂົ້າກໍບໍ່ເປັນ ເຮັດວຽກເຮັດງານກໍບໍ່ເປັນ. ເອົ້າ ເພິ່ນເຄີຍຢູ່ສະບາຍ. ແຕ່ຖ້າໄອ້ຈົວເຮົາເບິ່ງແມ ມານັ່ງສະມາທິ ມາສວດມົນຄູ່ມື້ຄູ່ມື້ຢ່າງນີ້ນະ ຕາກແດດຕາກຝົນ ເຮັດວຽກຢ່າງນີ້ນະ ໂອ້ຍ ໄປເດີນທຸດົງກໍບໍ່ປ່ວຍບໍ່ໄຂ້. ຄືພະອາຈານນະວ່າ ສາລາກໍມີໄດ໋ ເປັນຫຍັງອາຈານບໍ່ພາເຂົ້າສາລາ? ໂອ້ ເຈົ້າເອີຍ ນັ່ງສະມາທິນີ້ໄດ້ພະລັງກ່ອນໄດ໋. ເທວະດາເພິ່ນເບິ່ງພຸ້ນນະ ເພິ່ນເບິ່ງລົງມາແຕ່ຟ້າພຸ້ນໄດ໋. ເທວະດາເພິ່ນເບິ່ງເຫັນ ໂອ້ ຜູ້ໃດນໍສວດມົນແລ້ວຕັ້ງໃຈເບິ່ງເນາະ. ບາງຄົນນີ້ບໍ່ຕັ້ງໃຈນະ ບາງຄົນນີ້ບໍ່ຕັ້ງໃຈນະ ຍັງງ່ວງນອນແດ່ ຍັງເຄຍທຸລະບໍ່ທັນແລ້ວແດ່ ນີ້ ມີໄດ໋. ແຕ່ຖ້າຜູ້ໃດສວດມົນແລ້ວ ນະໂມຕັດສະ ພະຄະວະໂຕ ຕັ້ງຈິດຕັ້ງໃຈນີ້ ເທວະດາເບິ່ງ ພໍ່ໃຫຍ່ແມ່ໃຫຍ່ນີ້ ເບິ່ງດູ ຕັ້ງໃຈເບິ່ງດູ ມື້ແລງຊິໄປເຂົ້າຝັນສາມໂຕຕົງໆນີ້ ເຫັນບໍ່ ແມ່ໃຫຍ່ປູເນາະ. ມື້ນັ້ນເພິ່ນມີຫອຍ ເພິ່ນກໍອອກມາໂຊ ຖ້າບໍ່ແມ່ນຫອຍນີ້ບໍ່ຖືກສ່ຳໃດນະ. ເອົາຫອຍອອກມາປຶບ ພະອາຈານ ເອົາແມ່ ມື້ແລງນີ້ນະ ບາງເທື່ອຍັງມີໂຊກວະ ຜູ້ອື່ນບໍ່ຊື້ນຳລາວ. ບໍ່ຢາກເວົ້ານະ ຜູ້ມີໂຊກເນາະ ແໜ ຜູ້ມັນມີໂຊກນະ ແທ້ຊິໝົດມື້ໝົດຊາດໝົດປີ ລາວບໍ່ເອົາມາ ມື້ນັ້ນປະເຜີອີນເອົາມາເນາະ. ຫອຍກໍຫອຍທຳມະດາ ໄຂ່ແມ່ອອກເອີຍ ຫອຍທີ່ແບບອັດສະຈັນຜູ້ໃດ ລະດັບລ້ານປີພຸ້ນນະ ລາວເວົ້ານະ. ເພາະວ່າຫຍັງ ມັນແບບຫອຍ ເຂົາເອີ້ນວ່າຈັ່ງໃດ ແບບທຳມະຊາດ ທຳມະຊາດແລ້ວມັນເປັນຫີນນະ. ພະອາຈານກໍເລີຍ ອ້າວ ເຂົາໃຫ້ໂຊກເຈົ້າໄດ້ແລ້ວ. ບໍ່ຄິດວ່າລາວກໍຊິມັກສ່ຽງໂຊກປານນັ້ນ. ຮູ້ວ່າມັກສ່ຽງໂຊກປານນັ້ນ ຊິກໍ ໂອ້ ກໍເອົາໃຫ້ຫຼາຍກວ່ານີ້ກ່ອນເນາະ ທ່ານປະທານເນາະ. ໂອ້ ກໍຊິໄດ້ພໍ ນີ້ ລາວເອົາມານຳໃດ໋. ບໍ່ວ່າຕິ ມື້ອື່ນກໍໄປຈັງຫອຍອີກນະ. ຢ່າຕົວະກັນ ດຽວເສຍເງິນລະດອຍ. ແຕ່ທັງນັ້ນທັງນີ້ ພໍ່ອອກແມ່ອອກ ແລ້ວແຕ່ບຸນ ແລ້ວແຕ່ວາສະໜາຂອງໃຜຂອງມັນ. ຄືພະອາຈານໄປກາບຄູບາອະລິຍະສາດ ເພິ່ນວ່າບຸນໃຜບຸນມັນ. ເພິ່ນຍັງບອກວ່າໃຫ້ຍຶດໝັ້ນໃນຄຸນງາມຄວາມດີ ຍຶດໝັ້ນໃນສິນໃນທຳ ຄືຕຸເຈົ້າເດີນມານີ້ລະ. ຖ້າບໍ່ຍຶດໝັ້ນໃນສິນໃນທຳກໍບໍ່ຮອດເຮົາ. ອັນນີ້ມາຮອດເຮົາແລ້ວ ເຮົາກໍຍົກມືສາທຸນຳເຈົ້າ. ບໍ່ມີຜູ້ໃດຊິໄດ້ເດີນມາຄືຕຸເຈົ້າເນີ ວ່ານະ. ອັນນີ້ຕຸເຈົ້າທັງສອງພະອົງນີ້ເດີນມາດ້ວຍຈິດສັດທາ ເດີນມາຕັ້ງແຕ່ພຸ້ນນະຄອນສີທຳມະລາດ ຕັ້ງແຕ່ປາກໃຕ້ພຸ້ນຂຶ້ນມາ ຜ່ານຫຼາຍຈັງຫວັດ ຜ່ານຮ້ອນຜ່ານໜາວມາຮອດເຮົາ ເຮົາກໍຮັບເປັນລູກສິດ ຮັບເປັນລູກສິດລູກຫາ ຮັບດ້ວຍຈິດສັດທາ ເພິ່ນກໍ ຍົກມືແລ້ວກໍເອົາຫົວຈຸ້ມໃສ່ກັນ ອະທິຖານ ຄືພະອາຈານເວົ້ານະ ສິດທິກຳມັງ ສິດທິລາພັງ ພະວັນຕຸເຕ. ແທ້ມັນຍັງຂາດອີກບົດໜຶ່ງແທ້ ມັນຈັ່ງໃດລະວະ? ສິດທິກຳມັງ ສິດທິກິດຈັງ ສິດທິກຳມັງ ສິດທິລາພັງ ພະວັນຕຸເຕ. ຈື່ເອົາເດີ ຄາຖາຄູບາອະລິຍະສາດນະ. ເພິ່ນວ່າຜູ້ໃດຢາກຮັ່ງຢາກມີ ໃຫ້ຂະຫຍັນທຳມາຫາກິນ. ພໍ່ອອກແມ່ອອກກໍລອງເອົາໄປເຮັດເບິ່ງເດີ. ເພາະສະນັ້ນແລ້ວ ດຽວຖ້າມີໂອກາດ ດຽວພະອາຈານຊິພາໄປກາບເພິ່ນ ໄປອາໄສບາລະມີ ຜູ້ມີບາລະມີ. ຢູ່ໄກກໍໄປ ແມ່ອອກເອີຍ ຢູ່ໄກກໍໄປ ໄປເສີມບາລະມີໃຫ້ເຮົານີ້ລະ. ເພາະສະນັ້ນແລ້ວ ເກັບເງິນໄວ້ແດ່ເດີ. ຖ້າພະອາຈານໄປວ່າ ໂອ້ ປີນີ້ປີໜ້າພ້ອມແລ້ວເນາະ ຕູ້ສາລະພົງເນາະ ດຽວຊິຈັດຂະບວນໄປ. ຕູ້ສາລະພົງກໍໄປນຳກັນໄດ້ ເທື່ອໜ້າເນາະ. ໄປ ເຮົາສວດມົນບາດນີ້ນະ. ຕັ້ງຈິດຕັ້ງໃຈ ກາບພ້ອມໆກັນເດີ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສະກາເລນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາ ສຳພຸດທັດສະ. ພຸດທັງ ສະລະນັງ ຄັດສາມິ. ທຳມັງ ສະລະນັງ ຄັດສາມິ. ສັງຄັງ ສະລະນັງ ຄັດສາມິ. ທຸຕິຍຳປິ ພຸດທັງ ສະລະນັງ ຄັດ ສາມິ. ທຸຕິຍຳປິ ທຳມັງ ສະລະນັງ ຄັດສາມິ. ທຸຕິຍຳປິ ສັງຄັງ ສະລະນັງ ຄັດສາມິ. ຕະຕິຍຳປິ ພຸດທັງ ສະລະນັງ ຄັດສາມິ. ຕະຕິ ຍຳປິ ທຳມັງ ສະລະນັງ ຄັດສາມິ. ຕະຕິຍຳປິ ສັງ ຄັງ ສະລະນັງ ຄັດ ສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສ ສຸຣາເມຣະຍະມັດຊະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະຫວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ເປີດໄປໜ້າແລກເດີ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະຫວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ບາຫຸງ ສະຫັດສະມະພິນິມມິຕະສາວຸທັນຕັງ ຄິລິເມຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸເຕ ຊະຍະມັງຄະລານິ ມາຣາຕິເຣກະມະພິໂຍສິຕະສັບພະລັນຕິງ ໂຄລັມພະນາລະວະກະມາຄະມະທັດຖະຍັກຂັງ ຂັນຕິສຸທັນຕະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸເຕ ຊະຍະມັງຄະລານິ ນາລາຄິລິງ ກັດສະວະລັງ ອະຕິອັນທະພຸດທັງ ທາວັງກິຈັງກະມະສະນີວະ ສຸດາລຸນັນຕັງ ເມດຕັມມຸເສກະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸເຕ ຊະຍະມັງຄະລານິ ອຸກຂີຕະຄາຄະມະຕິຫັນຕະສຸດາລຸນັນຕັງ ທາວັນຕິໂຍສະນະປະທັງຄຸລິມາລະວັນຕັງ ອິດທິພິສັງຄະທະມະໂນ ສິຕະວາ ມຸນິນໂທ ຕັນເຕສະສາ ພະວະຕຸເຕ ຊະຍະມັງຄະລານິ ກັດຕະວານະກັດຖະມຸດລັງ ອິວະຄາພິນິຍາ ຈິນຈາຍະຕຸດຖະວະຈະນັງ ສະນະກາຍະມາເສ ສັນເຕນະໂສ dhammavvidhinā jitavā munindo, tantejasā bhavatu te jayamaṅgalāni. Saccaṃ vihāya matisaccakavādaketuṃ, vādābhiropitamanaṃ atiandhabhūtaṃ, paññāpadīpajalito jitavā munindo, tantejasā bhavatu te jayamaṅgalāni. Nandopanandabhujagaṃ vibudhaṃ mahiddhiṃ, puttena therabhujagena damāpayanto, iddhūpadesavidhinā jitavā munindo, tantejasā bhavatu te jayamaṅgalāni. Duggāhadiṭṭhibhujagena sudaṭṭhahatthaṃ, brahmaṃ visuddhijutimiddhibakābhidhānaṃ, ñāṇāgadena vidhinā jitavā munindo, tantejasā bhavatu te jayamaṅgalāni. Etāpi buddhajayamaṅgalaaṭṭhagāthā, yo vācano dinadine sarate matandī, hitvānanekavividhāni cupaddavāni, mokkhaṃ sukhaṃ adhigameyya naro sapañño. Mahākāruṇiko nātho hitāya sabbapāṇinaṃ, pūretvā pāramī sabbā patto sambodhimuttamaṃ. Etena saccavajjena hotu te jayamaṅgalaṃ. Jayanto bodhiyā mūle sakyānaṃ nandivaḍḍhano, evaṃ tvaṃ vijayo hohi jayassu jayamaṅgale, aparājitapallaṅke sīse paṭhavipokkhare, abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu, padakkhiṇaṃ kāyakammaṃ vācākammaṃ padakkhiṇaṃ, padakkhiṇaṃ manokammaṃ paṇidhī te padakkhiṇā, padakkhiṇāni katvāna labhantatthe padakkhiṇe. Būrapārasmiṃ ພະ buddhaguṇaṃ, būrapārasmiṃ ພະ dhammetaṃ, būrapārasmiṃ ພະ saṅghānaṃ, dukkharogabhayaṃ abhivañjaye, sabbadukka sabbasoka sabbaroga sabbabhaya ສັບພະເຄາະ ສະເໜັດຈັງໄລ abhivañjaye, sabbadhanaṃ sabbalābhaṃ bhavantu me rakkhantu surakkhantu. Agganirasmiṃ ພະ buddhaguṇaṃ, agganirasmiṃ ພະ dhammetaṃ, agganirasmiṃ ພະ saṅghānaṃ, dukkharogabhayaṃ abhivañjaye, sabbaroga sabbasoka sabbaroga sabbabhaya ສັບພະເຄາະ ສະເໜັດຈັງໄລ abhivañjaye, sabbadhanaṃ sabbalābhaṃ bhavantu me rakkhantu surakkhantu. Dasinrasmiṃ ພະ buddhaguṇaṃ, dasinrasmiṃ ພະ dhammetaṃ, dasinrasmiṃ ພະ saṅghānaṃ, dukkharogabhayaṃ abhivañjaye, sabbaroga sabbasoka sabbaroga sabbabhaya ສັບພະເຄາະ ສະເໜັດຈັງໄລ abhivañjaye, sabbadhanaṃ sabbalābhaṃ bhavantu me rakkhantu surakkhantu. Horadhirasmiṃ ພະ buddhaguṇaṃ, horadhirasmiṃ ພະ dhammetaṃ, horadhirasmiṃ ພະ saṅghānaṃ, dukkharogabhayaṃ abhivañjaye, sabbaroga sabbasoka sabbaroga sabbabhaya ສັບພະເຄາະ ສະເໜັດຈັງໄລ abhivañjaye, sabba ນັງ ສັບພະລາພັງ ອະພະວັນຕຸ ເມ ຣັກຂັນຕຸ ສຸຣັກຂັນຕຸ ປັດ ສິມຣັດສະມິງ ພະພຸດທະກຸນັງ ປັດສິມຣັດສະມິງ ປະລະເມຕັງ ປັດສິມຣັດສະມິງ ພະສັງຄານັງ ດຸກຂະໂລກະພະຍັງ ອະພິວັນຊະເຍ ສັບພະໂລກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜັດຈັນໄລ ອະພິວັນຊະເຍ ສັບພະທະນັງ ສັບພະລາພັງ ອະພະວັນຕຸ ເມ ຣັກຂັນຕຸ ສຸຣັກຂັນຕຸ ພາຍັມຣັດສະມິງ ພະພຸດທະກຸນັງ ພາຍັມຣັດສະມິງ ປະລະເມຕັງ ພາຍັມຣັດສະມິງ ພະສັງຄານັງ ດຸກຂະໂລກະພະຍັງ ອະພິວັນຊະເຍ ສັບພະໂລກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜັດຈັນໄລ ອະພິວັນຊະເຍ ສັບພະທະນັງ ສັບພະລາພັງ ອະພະວັນຕຸ ເມ ຣັກຂັນຕຸ ສຸຣັກຂັນຕຸ ອຸດອນຣັດສະມິງ ພະພຸດທະກຸນັງ ອຸດອນຣັດສະມິງ ປະລະເມຕັງ ອຸດອນຣັດສະມິງ ພະສັງຄານັງ ດຸກຂະໂລກະພະຍັງ ອະພິວັນຊະເຍ ສັບພະໂລກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜັດຈັນໄລ ອະພິວັນຊະເຍ ສັບພະທະນັງ ສັບພະລາພັງ ອະພະວັນຕຸ ເມ ຣັກຂັນຕຸ ສຸຣັກຂັນຕຸ ອີສານຣັດສະມິງ ພະພຸດທະກຸນັງ ອີສານຣັດສະມິງ ປະລະເມຕັງ ອີສານ ພະສັງຄາ ນັງ ດຸກຂະໂລກະພະຍັງ ອະພິວັນຊະເຍ ສັບພະໂລກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜັດຈັນໄລ ອະພິວັນຊະເຍ ສັບພະທະນັງ ສັບພະລາພັງ ອະພະວັນຕຸ ເມ ຣັກຂັນຕຸ ສຸຣັກຂັນຕຸ ອາກາດຣັດສະມິງ ພະພຸດທະກຸນັງ ອາກາດຣັດສະມິງ ປະລະເມຕັງ ອາກາດຣັດສະມິງ ພະສັງຄານັງ ດຸກຂະໂລ ກະພະຍັງ ອະພິວັນຊະເຍ ສັບພະໂລກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜັດຈັນໄລ ອະພິວັນຊະເຍ ສັບພະທະນັງ ສັບພະລາພັງ ອະພະວັນຕຸ ເມ ຣັກຂັນຕຸ ສຸຣັກຂັນຕຸ ປັດຖະວິງຣັດສະມິງ ພະພຸດທະກຸນັງ ປັດຖະວິງຣັດສະມິງ ປະລະເມຕັງ ປັດຖະວິງຣັດສະມິງ ພະສັງຄານັງ ດຸກຂະໂລກະພະຍັງ ອະພິວັນຊະເຍ ສັບພະໂລກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜັດຈັນໄລ ອະພິວັນຊະເຍ ສັບ ພະທະນັງ ສັບ ພະລາພັງ ອະພະວັນຕຸ ເມ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນາຕາ ລາຊະເສມານາເຂເຕ ສະມັນຕາ ສັດຕະໂຍຊະນະສັດຕະສະຫັດສານິ ພຸດທະຊາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນາຕາ ລາຊະເສມານາເຂດເຕ ສະມັນຕາ ສັດຕະໂຍຊະນະສັດຕະສະຫັດສານິ ທຳມະຊາລະປະລິ ເຂດເຕ ຣັກ ຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນາຕາ ລາຊະເສມານາເຂດເຕ ສະມັນຕາ ສັດຕະໂຍຊະນະສັດຕະສະຫັດສານິ ປັດເຈກະພຸດທະຊາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນາຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ສັງຄາຊາລະປະລິເຂເຕ ລັກຂັນຕຸ ສຸລັກຂັນຕຸ ນະໂມເມ ພຸດທະເຕຊະສາ ລັດຕະນະຕະຍະທຳ ມິກາ ເຕຊະປະສິດ ທິປະສີ ເທວາ ນາລາຍະປະລະເມສຸລາ ສິດທິບຣຳມາ ຈະ ອິນດາ ຈະ ຈະຕຸໂລກາ ຄຳພີ ລະກະກາ ສະມຸດທາ ພູຕຸງ ຄັງຄາ ຈະສະຣັງ ປະໄຊຍະປະສິດທິ ພະວັນຕຸເຕ ໄຊຍະໄຊຍະ ທໍລະນີ ທໍລະນີ ອຸດຕະຕິ ອຸດຕະຕິ ນາທິ ນາທິ ໄຊຍະໄຊຍະ ຂະຄົນລະຕົນລະນິໄສ ນິໄລໄສ ເສນະເມລຸລາສະພົນ ນໍລະສີ ໄຊຍະໄຊຍະ ຄຳພີລະໂສພີ ນາເຄນະນາຄີ ປີສາຈະພູຕະກາລີ ໄຊຍະໄຊຍະ ນຸນນິມິດຕະໂລຄີ ໄຊຍະໄຊຍະ ສິງຄີສຸຕາທານະມຸຂະຊາ ໄຊຍະໄຊຍະ ວະລຸນນະໂມຂາຍາຕາ ໄຊຍະໄຊຍະ ຈຳປາທິນາຄະກຸລະກັນໂທ ໄຊຍະໄຊຍະ ກະສະພົນລະຕຸລົງ ສຸກລະພູຊົງ ສີຫາພຽງອະທິປາ ໄຊຍະໄຊຍະ ວະລຸນນະໂມຂາຍາຕາ ໄຊຍະໄຊຍະ ຈຳປາທິນາຄະກຸລະກັນໂທ ໄຊຍະໄຊຍະ ກະສະພົນລະຕຸລົງ ສຸກລະພູຊົງ ສີຫາພຽງອະທິປາ ໄຊຍະໄຊຍະ ວະລຸນນະໂມຂາຍາຕາ ຊິຕະຊິຕະເສນາຣີ ປຸນຍະສຸທິນໍລະດີ ໄຊຍະໄຊຍະ ສຸຂາສຸຂາຊີວີ ໄຊຍະໄຊຍະ ທໍລະນີຕະເລ ສະດາສຸໄສຍາ ໄຊຍະໄຊຍະ ທໍລະນີ ສັນຕິສະດາ ໄຊຍະໄຊຍະ ມັງຄະລາລັນຍາພະວັງເຂ ໄຊຍະໄຊຍະ ວະລຸນນະຍັກເຂ ໄຊຍະໄຊຍະ ລັກຂະເສສຸລະພູສະເຕສາ ໄຊຍະໄຊຍະ ພຣາເມນະກະນາ ໄຊຍະໄຊຍະ ລາຊາທິລາຊາໄຊ ໄຊຍະໄຊຍະ ປະທະວິງສາພັງ ໄຊຍະໄຊຍະ ອະລະຫັນຕາປັດເຈກະພຸດທະສາວັງ ໄຊຍະໄຊຍະ ມະເຫສຸໂລ ອະໂລ ອະລິນເທວາ ໄຊຍະໄຊຍະ ພຣາມາສຸຣາໂຄ ໄຊຍະໄຊຍະ ນາໂຄ ວິລຸລະຫະໂຄ ວິລຸປາໂຄ ຈັນທິມາ ລະວິ ອິນໂດ ຈະ ເວນະເຕຍໂຍ ຈະ ກຸເວໂຣ ວະລຸໂນ ປິຈະ ອັກຄິວາໂຍ ຈະ ປາຊຸນໂນ ກຸມາໂຣ ທະຕະລັດຖະໂກ ອັດຖາລະສະ ມະຫາເທວາ ສິດທິຕາປາທະໂຍ ອິສິໂນ ສາວະກາ ສາປະໄຊຍະລາໂມ ພະວັນຕຸເຕ ໄຊຍະທຳໂມ ຈະ ສັງໂຄ ຈະ ທະສະປາໂລ ຈະ ໄຊຍະກັງ ເອ ເຕນະ ໄຊຍະເຕເສນະ ໄຊຍະໂສຕິງ ພະວັນຕຸເຕ ເອເຕນະ ພຸດທະເຕ ເສນະ ໂຫນຕຸເຕ ໄຊຍະມັງຄະລັງ ໄຊໂຍ ພີ ພຸດທັດສະ ສິລິມະໂຕ ອະຍັງ ມາລະສະ ສະພາພິມະໂຕ ປະລາຊະໂຍ ໂອໂກຊະຍັມ ໂພທິມັນ ເຕ ປະໂມທິຕາ ໄຊຍະຕະຖາ ພຣຳມະກະນາ ມະເຫສິໂນ ໄຊໂຍ ພີ ພຸດທັດສະ ສິລິມະໂຕ ອະຍັງ ມາລະສະ ສະພາພິມະໂຕ ປະລາຊະໂຍ ໂອໂກຊະຍັມ ໂພທິມັນເຕ ປະໂມທິຕາ ໄຊຍະຕະຖາ ອິນທະກະນາ ມະເຫສິໂນ ໄຊໂຍ ພີ ພຸດທັດສະ ສິລິມະໂຕ ອະຍັງ ມາລະສະ ສະພາພິມະໂຕ ປະລາຊະໂຍ ໂອໂກຊະຍັມ ໂພທິມັນເຕ ປະໂມທິຕາ ໄຊຍະຕະຖາ ເທວະກະນາ ມະເຫສິໂນ ໄຊໂຍ ພີ ພຸດທັດສະ ສິລິມະໂຕ ອະຍັງ ມາລະສະ ສະພາພິມະໂຕ ປະລາຊະໂຍ ໂອໂກຊະຍັມ ໂພທິມັນເຕ ປະໂມທິຕາ ໄຊຍະຕະຖາ ນາມະກະນາ ມະ ເຫສິໂນ ໄຊໂຍ ພີ ພຸດທັດສະ ສິລິມະໂຕ ອະຍັງ ມາລະສະ ສະພາພິມະໂຕ ປະລາຊະໂຍ ໂອໂກຊະຍັມ ໂພທິມັນເຕ ປະໂມທິຕາ ໄຊຍະຕະຖາ ມະກະນາ ມະເຫສິໂນ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັນທະໂນ ເອວັງ ທະວັງ ວິຊະໂຍ ໂຫຫິ ຊະຍາສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະທະວິໂປກຂະເລ ອະພິເສເກ ສັບພະພຸດທານັງ ມັງຄະມັນໂຕ ປະໂມທະຕິ ສຸນັກຂັດຕັງ ສຸມັງຄະລັງ ສຸປະພາຕັງ ສຸຫູ patiṭṭhaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇā. Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane arogā sukhitā hotha saha sabbehi ñātibhi. Suṇantu bhonto ye devā asmiṃ ṭhāne adhikā āyukā sadā hontu sukhitā hontu sabbadā rakkhantu sabbasattānaṃ rakkhantu jinasāsanaṃ. Yā kāci patthanā tesaṃ sabbe pūrentu manorathā yuttakāle pavassantu vassaṃ vassā valāhakā rogā cupaddavā tesaṃ nivārentu ca sabbadā. Kāyasukhaṃ cittisukhaṃ arahantu yathārahaṃ. Dānapāramī sampanno dāna upapāramī sampanno dāna paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Sīlapāramī sampanno sīla upapāramī sampanno sīla paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Nekkhammapāramī sampanno nekkhamma upapāramī sampanno nekkhamma paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Paññāpāramī sampanno paññā upapāramī sampanno paññā paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Viriyapāramī sampanno viriya upapāramī sampanno viriya paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Khantipāramī sampanno khanti upapāramī sampanno khanti paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Saccapāramī sampanno sacca upapāramī sampanno sacca paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Adhiṭṭhānapāramī sampanno adhiṭṭhāna upapāramī sampanno adhiṭṭhāna paramatthapāramī sampanno mettā maitrī karuṇā muditā upekkhā pāramī sampanno. Itipi so bhagavā. Mettāpāramī sampanno mettā upapāramī sampanno ເມດຕາປະລະມັດຖະບາ ລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເປກຂາ ບາລະມີສຳປັນໂນ ອິຕິປິໂສ ພະຄະວາ ອຸເປກຂາ ບາລະມີສຳປັນໂນ ອຸເປກຂາ ປະບາລະມີສຳປັນໂນ ອຸເປກຂາ ປະລະມັດຖະບາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເປກຂາ ບາລະມີສຳປັນໂນ ອິຕິປິໂສ ພະຄະວາ ທັດສະບາລະມີສຳປັນໂນ ທັດສະອຸປະບາລະມີສຳປັນໂນ ທັດສະປະລະມັດຖະບາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເປກຂາ ບາລະມີສຳປັນໂນ ອິຕິປິໂສ ພະຄະວາ ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ສັມປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສະ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ປາປາ ເຣເຣ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສະ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ປາປາ ເຣເຣ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິລະ ທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສະ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ປາປາ ເຣເຣ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສະ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ປາປາ ເຣເຣ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສະ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ປາປາ ເຣເຣ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸ ນະໂມ ພຸດທາຍະ ວິລະ ທະໂຍ ວິລະ ໂຄນາຍັງ ວິລະຫິງສາ ວິລະທັດສີ ວິລະທັດສະ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຈິດສາ ມິ ເພັງເພັງ ປາປາ ເຣເຣ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫ ອັດຖິ ພຸດທະມະຫາໂອ ນະໂມ ພຸດທາຍະ ວິລາທະໂຍ ວິລະໂກນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມະນິມາມະ ພຸດທັດສະໂສໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ຕາສະສີໂມ ພົມມາຈະມະຫາ ເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫ ອັດຖິ ພຸດທະມະຫາໂອ ນະໂມ ພຸດທາຍະ ວິລາທະໂຍ ວິລະໂກນາຍັງ ວິລະຫິງສາ ວິລະ ທາສີ ວິລະທາສາ ວິລະອິນທິໂຍ ພຸດທັດສະມະນິມາມະ ພຸດທັດສະໂສໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ນາ ສະສີໂມ ພົມມາຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫ ອັດຖິ ພຸດທະມະຫາໂອ ນະໂມ ພຸດທາຍະ ວິລາທະໂຍ ວິລະໂກນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມະນິມາມະ ພຸດທັດສະໂສໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ອິຕິປິໂສ ວິເສເສອິ ອິເສເສ ພຸດທະນາມິອິ ອິເມນະ ພຸດທະຕັງໂສອິ ອິໂສຕັງ ພຸດທະປີຕິອິ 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 ອິຕິປິໂສ ວິເສເສອິ ອິເສເສ ພຸດທະນາມິອິ ອິເມນະ ພຸດທະຕັງໂສອິ ອິ ໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາມິອິ ອິເມນະ ພຸດທະຕັງໂສອິ ອິໂສຕັງ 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 ພຸດທະປີຕິອິ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອຸນນຳ ສັນສິລິ ຈັນດາ ນາຄາລະວິສຸດທິ ເທວາ ປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄາຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອຸນນຳ ສັນສິລິ ຈັນດາ ນາຄາລະວິສຸດທິ ເທວາ ປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄາຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອຸນນຳ ສັນສິລິ ຈັນດາ ນາຄາລະວິສຸດທິ ເທວາ ປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄາຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອຸນນຳ ສັນສິລິ ຈັນດາ ນາຄາລະວິສຸດທິ ເທວາ ປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄາຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອຸນນຳ ສັນສິລິ ຈັນດາ ນາຄາລະວິສຸດທິ ເທວາ ປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄາຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອຸນນຳ ສັນສິລິ ຈັນດາ ນາຄາລະວິສຸດທິ ເທວາ ປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄາຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອຸນນຳ ສັນສິລິ ຈັນດາ ນາ ກາລະວິສຸດທິ ເທວະປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ກາຍະວາຈາຈິດຕັງ ອະຫັງ ວັນທະນາຄາທິບໍດີ ອົງດຳແສນສິລິ ຈັນທະນາຄະລະວິສຸດທິ ເທວະປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ກາຍະວາຈາຈິດຕັງ ອະຫັງ ວັນທະນາຄາທິບໍດີ ອົງດຳແສນສິລິ ຈັນທະນາຄະລະວິສຸດທິ ເທວະປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ກາຍະວາຈາຈິດຕັງ ອະຫັງ ວັນທະນາຄາທິບໍດີ ອົງດຳແສນສິລິ ຈັນທະນາຄະລະວິສຸດທິ ເທວະປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ຍັນດຸນນິມິດຕັງ ອະວະມັງຄະລັນຈະ ໂຍ ຈະມະນະໂພ ສະກຸນະສະ ສະໂຕ ປະປະກະໂຫ ຕຸ ສຸປິນັງ ອະຄັນຕັງ ພຸດທານຸພາເວນະ ວິນາສະມິນຕຸ ຍັນດຸນນິມິດຕັງ ອະວະມັງຄະລັນຈະ ໂຍ ຈະມະນະໂພ ສະກຸນະສະ ສະໂຕ ປະປະກະໂຫ ຕຸ ສຸປິນັງ ອະຄັນຕັງ ທຳມານຸພາເວນະ ວິນາສະມິນຕຸ ຍັນດຸນນິມິດຕັງ ອະວະມັງຄະລັນຈະ ໂຍ ຈະມະນະໂພ ສະກຸນະສະ ສະໂຕ ປະປະກະໂຫ ຕຸ ສຸປິນັງ ອະຄັນຕັງ ສັງຄານຸພາເວນະ ວິນາສະມິນຕຸ ຕິ ກະລະນີຍະມັດຖະກຸສະເລນະ ຍັນຕັງສັນຕັງ ປະທັງ ອະພິສະເມຈະ ສະໂກ ໂອໂສຈະ ສຸໂຫໂສຈະ ສຸວັດໂຈຈະ ສະມຸດໂທ ອະນະຕິມະນີ ສັນຕຸສະໂກຈະ ສຸປະໂລຈະ ອະປະກິດໂຈຈະ ສັນລະຫຸກະວຸດຕິ ສັນຕິນທະຣິໂຍຈະ ນິປະໂກຈະ ອະປະກັບໂປ ກຸເລສຸ ອະນະນຸກຸດທັງ ສະມາຈາເລ ກິນຈິເຍນະ ວິນຍູປະເລ ອຸປະວັດທະຍຸງ ສຸຂີໂນ ວາ ເຂມິໂນ ໂຫນຕຸ ສັບເພ ສັດຕາ ພະວັນຕຸ ສຸຂີຕາຕາ ເຍ ກິນຈິ ປານະ ພູຕາຕິ ຕັດສະວະ ທະວະຣະ ອະນະວະເສສະ ທີຄະວະເຍ ມະຫັນຕາ ວະ ມັດສິມະ ຣາຊະກະ ອະນຸກະຕຸຣາ ທິດຖະວະເຍ ຈະ ອະທິດຖະເຍ ຈະ ຕຸເລ ວະສັນຕິ ອະວິຕຸເຣ ພູຕາ ວະ ສຳພະເວສີ ວະ ສັບເພ ສັດຕາ ພະວັນຕຸ ສຸຂີຕາຕາ ນະປະໂລ ປະລັງ ນິກຸເປທະ ນະຕິມັນເຍ ຕະຄະນະຕິນັງ ກິນຈິ ປະຍາໂຣສະນະ ປະຕິກາສະນະ ນັນຍະມັດທຸການິສະຍະ ມະຕະຍະຕານິຍັງ ພຸດທັງ ອາຍຸສາ ເອກະພຸດທະມຸນຣະເກ ເອວັມປິ ສັບພະພູເຕສຸ ມານະສຳພະວະເຍ ອະປະລິມານັງ ເມດຕັນຈະ ສັບພະໂລກັດສະມິງ ມານະສຳພະວະເຍ ອະປະລິມານັງ ອຸທັງ ອະໂທຈະ ຕິລິຍັນຈະ ອະສຳປະທັງ ອະເວຣັງ ອະສຳປະທັງ ຕິຕັນຈະຣັງ ນິສິໂນ ວາ ສະຍາໂນ ວາ ຍາວະຕັດສະມິ ກະຕະມິນໂທ ເອຕັງ ສັນຕິງ ອະຕິຕາຍະ ພົມມະເມດຕັງ ວິຫາຣັງ ອິທຳມະ ອຸທິດຖິຈະ ອະນຸປະກຳມະ ສີລະວັດທັດສະເນນະ ສຳປັນໂນ ກາເມສຸ ວິໄນຍະ ເຂຕັງ ນາເທສັນຕຸ ກັບປະວາສະຍັງ ປຸຣານີຕິຕິ ກະລະນີຍະເມດຕາສຸດຕັງ ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະລຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງບັນດົນບັນດາ ຈົ່ງບັນດົນບັນດາ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ ພຸດໂທ ທຳໂມ ສັງໂຄ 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 ພຸດໂທ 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 ນັ່ງສະມາທິ 5 ນາທີ ສະຫງົບຈິດສະຫງົບໃຈ ຫາຍໃຈເຂົ້າເລິກໆ ພະອາຈານຈະໄດ້ຍຸຕິການສາຍສຽງເດີ ເພື່ອສັງລວມຈິດ ສັງລວມໃຈ ສັງລວມກາຍ ໃຫ້ຢູ່ກັບພຸດໂທ ພຸດໂທ ພຸດໂທ. ສົມຄວນແກ່ເວລາ. ສັບເພ ສັດຕາ ສັດຕາ ໂຫນຕຸ ອະເວລາ ສຸຂະຈີວິໂນ. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ໄມຫັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ໂອກາສະ ວັນທາມິ ພັນເຕ ເຈຕິຍັງ ສັບ ພັງ ສັບພະທາທາມິ ສຸປະລິດທິຕັງ ສາລີລິກະທາຕຸ ມະຫາໂພທິງ ພຸດທາຮູປັງ ສັງຄາລັງ ສະສາ ວະຈະສາ ມະນະສາ ເຈວະ ວັນທາມິ ເຕ ຕະຖາຄະເຕ ຊະຍາເນ ອາສະເນ ຖາເນ ຄະມະເນ ຈາປິ ສັບພະທາ. ໂອກາສະ ວັນທາມິ ພັນເຕ ສັບພັງ ອະປະລາທັງ ຂະມະທະເມ ພັນເຕ ມະຍັງ ກະຕັງ ປຸນຍັງ ສາມິນາ ອະນຸໂມທິຕາ ພັງ ສາມິນາ ກະຕັງ ປຸນຍັງ ມະຍັງ ກະຕາພັງ ສາທຸ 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 ອະນຸໂມທາມິ ວັນທາມິ ພັນເຕ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ພຸດທັງ ອະໂຫສິງ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ທຳມັງ ອະໂຫສິ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ສັງຄັງ ອະໂຫສິ. ກາຍະກຳມັງ ວະຈີກຳມັງ ມະໂນ ກຳມັງ ສັບພະປາປັງ ບິດາມານດາ ອະໂຫສິ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ພະອຸປັດຊາຈາຍັງ ອະໂຫສິ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ພະພຸດທະເຈົ້າ ພະທຳ ພະສົງ ພໍ່ແມ່ຄູບາອາຈານ ຄຸນງາມຄວາມດີ ຄຸນສິນຄຸນທຳ ພະຍາອິນ ພະຍາພົມ ພະຍາຍົມມະລາດ ທ້າວຈະຕຸໂລກະບານທັງສີ່ ເຈົ້າທີ່ເຈົ້າທາງ ເຈົ້າຮັກຮັກສາ ເຈົ້າດິນເຈົ້າດອນ ເຈົ້າຕອນເຈົ້ານ້ຳ ເທບໄທເທວາ ພໍ່ປູ່ແມ່ຍ່າ ສິ່ງສັກສິດທັງຫຼາຍ ຂ້າພະເຈົ້າພ້ອມອອກຕົນຍາດໂຍມ ໄດ້ສວດມົນຖືສິນປະຕິບັດທຳ ນັ່ງສະມາທິພາວະນາແຜ່ເມດຕາ ຂໍໃຫ້ມີຄວາມສຸກ ຂໍໃຫ້ມີຄວາມຈະເລີນ ສຸກກາຍສະບາຍໃຈ ມີໂຊກມີລາບ ມີສຸຂະພາບແຂງແຮງ ຫາຍເຈັບຫາຍຈົນ ຫາຍປ່ວຍຫາຍໄຂ້ ໃຫ້ມີໂຊກມີລາບ ມີສຸຂະພາບແຂງແຮງ ໃຫ້ເງິນໄຫຼນອງ ໃຫ້ທອງໄຫຼມາ ໃຫ້ໂຊກດີເປັນເສດຖີ ລ່ຳລວຍ ລ່ຳລວຍດ້ວຍເທີ້ນ. ສາທຸ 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 ອະນຸໂມທາມິ. ລວຍແລ້ວຈະໄດ້ມາສ້າງຖ້ຳນ້ຳຕົກໄດ້. ຕໍ່ໄປ ຊ່ວຍເນນລຸກ ຊ່ວຍລຸກເນນພ້ອມພຽງກັນ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ອັນດັບຕໍ່ໄປ ຂໍຈະເລີນພອນ ຍາດໂຍມຍາດຕິທຳ ອຸປາສົກອຸປາສິກາ ຜູ້ທີ່ໄດ້ມາຮ່ວມປະພຶດປະຕິບັດໃນຄ່ຳຄືນນີ້ ພ້ອມພຽງກັນກາບຄະນະສົງ ໜຶ່ງ ສອງ ສາມ. ສາທຸ. ລຳດັບຕໍ່ໄປ ພາກັນຕັ້ງຈິດຕັ້ງໃຈ ຮັບພອນຢາດນ້ຳເດີ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ລຸກຂະປັດຕາ ຈະ ນິ ທຸກຂາ ພະຍາປັດຕາ ຈະ ນິ ພະຍາ ໂສກະປັດຕາ ຈະ ນິ ໂສກາ ໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອັມເມຫິ ສຳປະຕັງ ປຸນຍະສຳປະທັງ ສັບເພ ເທວາ ອະນຸໂມທັນຕຸ. ສາທຸ. ເອົາ ອະນຸໂມທະນາສາທຸບຸນນຳອອກຕົນຍາດໂຍມ ຜູ້ມາສວດມົນປະຕິບັດທຳ ພິເສດແມ່ນໂຮງທານເນາະ. ອະນຸໂມທະນາບຸນນຳແມ່ຄອກແມ່ຄົວ ໃນເຮັດໂຮງທອກໂຮງທານ ແລະກະແມ່ອອກຈັນຊວນ ກະຮັບເປັນເຈົ້າພາບໂຮງທານໄດ້ ຮ່ວມເນາະ. ແມ່ອອກກິດ ແມ່ສ້າງອຸດອນ ແມ່ອອກມາຍ ແມ່ອອກຈົວທັກສິນ ແມ່ອອກແກ້ວ ແມ່ອອກວົງປະເສີດ ແມ່ອອກວັນ ແມ່ອອກເຈີຍເນາະ ແລ້ວກະແມ່ອອກຟອງສະໝຸດ ຟອງສະໜິດບໍ່ ຟອງສະໜຸດ ເຂົາຂຽນມານີ້ຕາມນີ້ລະ. ເອົາ ສາທຸ. ເອົາ ອະນຸໂມທະນາບຸນກັບເຈົ້າພາບເຈົ້າສັດທາອາສະນະເດີ. ຄ່ອຍໆໄດ້ເຮີ້ຍ ຈົວນ້ອຍເຮົານີ້ນັ່ງດົນແລ້ວຂາຈັງເວີຍ. ຈົວນ້ອຍ ລູກເກັບໜັງສືໄວ້ເດີລູກເດີ. ມອບໃຫ້ຈົວທັກສິນເດີ ເກັບໜັງສື ຈົວທັກສິນ ຈົວໂອເລ່. ກະແຈຜູ້ໃດອັນນີ້ ຮະ? ຫາແຕ່ແນວເຂົ້າເຮືອນບໍ່ໄດ້ແທ້ລະບັດນີ້. ກະແຈໃຜລະລະ? ຮະ ແມ່ອອກ ກະແຈໃຜນໍ? ກະແຈຊ່າງມາເຮົາວ່າ ຫຼືກະແຈໃດ? ຮະ ແຈເຮືອນຜູ້ໃດ ເຂົ້າເຮືອນບໍ່ໄດ້ລະ. ເມື່ອຮອດແລ້ວຜົວຫາຍໃຫ້ລະ ບໍ່ເອົາໄດ໋ນີ້. ກະແຈໃຜລະລະ? ເກັບໄດ້ຢູ່ໃສເຮີ້ຍ? ຮະ? ເອົາ ເກັບໄດ້ຢູ່ນີ້ກະ ພໍ່ອອກແມ່ອອກ ໄອ້ທີ່ເອົາອອກມາເປັນເຈົ້າພາບອາສະນະຫັ້ນແຫຼະ ເຮັດຕົກນະ. ສາທຸ ສາທຸ.